မင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရှင်နေဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ရရရွာလဲဝင်လာပြီဗျာ။အားလိုက်တမ냐ဟဲ့။အဲ့တမ냐ပါတော့ကြမ်းတယ်နော်။ကျင်းပေါင်းဒီမှာရှိတဲ့ပစ္စည်းတွေအကုန်လုံးယူသွားတယ်ပြင်တိုက်ထားတယ်ရွှေသွား။အဲ့ရွှေသားတော့ပါးရိုက်ပြီးတော့ချုပ်ယူသွားတာ။ဒီရွာမှာဝင်နိုင်စားနိုင်နေနိုင်တာဆိုလို့ချစ်ဥပြီးနေမယ်။ကျမအပြူကြီးဆိုပေမဲ့ကို့ပစ္စည်းကိုထိန်းထိန်းသိမ်းသိမ်းနေတတ်ပါလေ။ဟမ်။ရှင်ယူပဲရှင်ယူပဲ။ရှိရပါရဲ့ရှိရှိရှိအာမေနရင်းပစ္စည်းဘလောက်တော့ရှိရဆိုတော့ငါသိရနော်ဟမ်ဘယ်လိုငုံကြည့်နေလားလေစက်ပြဲနေတာလေအော်မလိမ်ပါဘူးဗျာဘုရားသူငိုချိုးပြစ်တယ်မြမနဲ့ညာသူ့တော့တက်လို့ပါလေကျုပ်ကဟုတ်လို့ပြုံးပြုံးအသက်ခံနေရှိတိရလေငါ့ကိုကြည့်အကြည့်ရခိုးတော့ဖတ်တာဖြစ်သွားတယ်အင်ဂျီနိုရောအင်ဂျီနိုဖေဘာလို့ဒီကောင်အဲ့လိုခါနေရတာဟာခါဆိုဒီလောက်ခေါ်နေထွက်မှာမလားအခုငါလာပြီဘာလို့မပြောဒီရဲ့ဒေါက်တာဖူကောင်နဲ့တွေ့ကျင်လို့ကွာဒီကောင်မမေမင်းလိုပဲငါဖွင့်ပြရမှာလားမင်းနဲ့ပြီလို့ပြောဟာဒီလူကတော့ကွာမယ်ဒီမှာအချိန်မရှိဘူးမမြတ်ဖို့မေဖေမောင်စိုးဘာတူလဲညဘာကိစ္စစကားကြောရှိနေလားသူကစာအုပ်တွေ့ကျင်လို့ရဲ့ဘာတူလဲဘာကိစ္စလဲဒီမှာတော့ပိုင်းစိုးသူခမရယောက်ျားနဲ့တွေးဖို့လာလာကြုတ်ပဲနော်ကိစ္စတော့ခမရယောက်ျားဆရာဝန်ကြီးနဲ့တွေးမှပြောလို့ရမယ်အမခမရတကားဖွင့်မေးမှာလားမဖွင့်ဘဲဘူးလားအော်ဘသူများလဲလို့ကိုကိုရဲ့အချစ်ဆုံးဆွေမျိုးရင်းချာကြီးကိုကြွပါရှင်ကြွပါလူကြီးလူကောင်ဧကန်းနဲ့ကိုကြွပါနော်ကဲမောင်ဆိုတကားဖွင့်ပေးလိုက်ပြီးရင်ဧကန်းနဲ့မှထိုင်ဆောင်ခံလာလိုက်နော်ဟေ့ကိုကိုမမီတည်နော်မင်းရလေကွာပြလာထိုင်ကျုပ်ထိုင်မို့လာတာမဟုတ်ထိုင်မို့လဲချင်မရှိဘာဘလို့ကိုကိုရန်ကုန်ပေါ်သွားဘူးရန်ကုန်ကိုဟုတ်ပါတယ်ခင်ဗျာရန်ကုန်ကိုပါဒီမှာကိုကိုမင်းရပြည်လဲပို့မိုင်တာမှာဘတ်စကားတစ်စီးမောက်တီးတဲ့နေအများကြီးပဲတန်ရရဟဲ့ရန်ကုန်မှာကားမောက်တယ်ဘုန်းနဲ့ပါဆိုင်လို့လေကွာဘင်းကခုဘာလာပြောနေဟာတန်ရတဲ့ခီးတဲ့တဲ့ခင်ဦးလဲပါလေဗျာဘာဟုတ်တယ်ကိုကိုခင်ဦးကတန်ရရန်ကုန်ပြင်းနေဟိုသူကောင်းအောင်ထိသွားတာဟိုသူ့ရဲ့အုံတော့ကိုချက်ချင်းမခွဲစေလိုက်ရတယ်အခုချိန်ကြီးလဲလုံးဝသတိမရသေးဘူးကိုကိုဆရာဝန်ကြီးဆရာဝန်ကြီးက50 50တဲ့
တိမ်မလားရှင်မလားတော့မသိဘူးဗျာကိုကိုအဲ့လောက်ဆိုကိုကိုသဘောပေါက်ပါလေကိုကိုကျွန်တော်နဲ့ရန်ကုန်လိုက်မလားမလိုက်ချက်ချင်းဆုံးပြပါဘကူးနဲ့ရန်ကုန်ကနည်းနည်းလေးပါဗျာအမြန်မောင်းကခဏလေးရေကံကောင်းမယ်ဆိုရင်ကိုခင်ဦးရဲ့တက်ကိုမိနိုင်ပါလိမ့်ဘယ်တော့မှမလုပ်ဘူး။ရန်ကုန်ကဘာကိစ္စ?ဦးမအသိမဲ့ချေချောက်ကားပေါ်လို့ရေးပေါ်ရောက်နေ။အဲ့ဒါလိုက်သွားမယ်။ဘကောကနေရန်ကုန်ထိအောင်ခုချက်ချင်းထားလိုက်သွားမယ်ဆိုတော့အဲ့မဲ့ဆိုရကိုကိုတို့အရေးကြီး။အရေးကြီးတယ်။တော်တော်အရေးကြီးတယ်။ညနေတော့စောင်းနေပြီကိုကိုရဲ့။ကိုကိုကဘယ်ချိန်ပြန်လာမှာလဲ။ဒါကောင်ဆိုရင်တော့ကိုချက်ချင်းထားလိုက်သွားမယ်။ဘယ်ချိန်ပြန်ရောက်မယ်ပြီးကြပြောလို့ရတယ်။သူ့ရဲ့နာမည်ဘယ်သူလဲ။သူကမင်းကလေးလားအဲ့နာမည်ကိုအဲ့ကောင်မကြားဘူးဟာဘယ်ကြားဘူးလဲခမရယောက်ျားလေတုတ်တုတ်လို့စင်ရင်သာလမ်းပေါ်ကောင်လေးရဲ့နာမည်ကိုမင်းကိုစူးစမ်းနေခင်ဦးဆိုရတယ်အရင်စင်ရတဲ့လူစားစားလေးကမင်းတွေ့တယ်ပါသူပဲမှတ်မိတော့မယ်ဟင်းတော့ပေါ့တော့ကိုကိုနေစမ်းမအောင်အဲ့စင်စင်ရဲ့မင်းကလေးတယောက်ကကိုဘဝအတွက်ဘလောက်ထိအရေးပါကိုကိုကအခုချက်ချင်းထလိုက်သွားရတာလေဘလောက်ကြီးရေးပါဟုတ်လားသမီးနဲ့မတွေ့ဘူးအချင်းကိုကိုဘွားရဲ့ရေးပါဆိုမင်းကလေးခင်ဦးပဲကိုကိုဆရာကိုပြဖို့တော့ပခုံးနဲ့ထမ်းပြီးတင်ပေးခဲ့ရတဲ့သူတွေကခင်ဦးကထိတ်ဆုံးပြအဲ့ဒါကိုခမည်းယောက်ျားကဖျားပြီးညံ့ပြတ်ဆိုအဲ့ဒီတမန်ကြောင်းတွေကိုဖျောက်ပြတ်ပြီးမင်းပြဖို့စူးစမ်းနေမြားတော့နားတယ်ကိုကိုအဲ့ဒါရတကယ်ပဲလားပါကိုပြန်လာတော့ကျောင်းလုံးရှင်းပြမယ်။ကျောင်းကျောင်းလေးကိုဖုံးဆက်လိုက်။ဟုတ်။ကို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 အော်လောကကြီးလောကကြီးဟမ်။သတိတော့ကြီးရတော့လေဈေးရှိလိုက်ရညာ။ခင်ဦးကတေလားရှင်လားမသိဘူးဆိုတော့မင်းကောင်နောက်နေကျေပြောင်းကျွန်တော်လည်းနောက်တာပဲဖြစ်ရှိမှာဟမ်ပြည့်ရကြဘာလို့ရင်းနိုင်မယ်နော်ပြည့်ရွယ်တော့ဘာမှမပြောင်းလဲတဲ့နေရာအများကြီးရှိပါဘူးဟုတ်လားမိပါဗျာအကိုမျိုးရဲ့မျိုးမြင်တဲ့ခုံးဆလိတ်ခုံးတစ်သေးရဲ့သမတ်တွေ့တွေ့ယောဂကူဆရာဝန်ဖြစ်နေပြီဆိုတော့ကျွန်တော်ပြောင်းလဲသွားပြီထင်နေရတယ်။အော်ကြည့်ပါဦး။ကိုကိုအိမ်နေဥစားတော့မှမင်းသားရရှုံးတယ်နော်။ဟိုးလွန်ခဲ့တဲ့ဆယ်နှစ်ကျော်ဟာအကြောင်းကိုအိမ်ကြီးစုံနဲ့တက်လို့လူတွေဝိုင်းပြီးတောင်ပြောင်တာကိုခံရတဲ့ဘဝနဲ့ရှင်။ရန်ကိုပြောင်းလဲသွားပြီနော်။မခင်မေဆဲဘုလောင်ငါ့ဤကတည်းကပဲဆက်နေရော့ရော့ပြမင်းယူတော့မလားအော်မယူပါဘူးရှင်ပေးတဲ့ပစံဒီတနေ့လောင်းအောင်ချက်ပြုံနေတာလို့တေချာလို့လားရှင်ရှင်ထားတာမှားတယ်ပေါ့တေချာလို့ရှာကြည့်စမ်းပါဦးကြည့်ရတယ်ငါသတိထားမိတာ3ရက်ရှိတယ်200တန်း900တန်းဒီဝဲမဟုတ်တပြည့်ပြတ်ပြောင်းနေတယ်ဒီကနေ့ပူသေးကြတယ်ငါအိတ်ထဲမှာငါအရန်3ရက်ငါထည့်ထားတယ်ကိုနှစ်ရက်ပဲရှိတော့တယ်အလို့တော်အိမ်မှာကျမနဲ့သားညက်ပဲရှိတာပတ်ဆက်လို့ရင်ရှင်းစီကတောင်းတုံးပါဘောပျောက်တာတော့မဖြစ်နိုင်ပါဘူးရှင်ရှင်အမှတ်မှားတာပဲနေမှာပါအမှတ်မမှားဘူးလုံးဝအမှတ်မမှားဘူးကိုကိုဟာမင်းယူသလားကျွန်တော်ကျွန်တော်ယူမင်းယူပါပြီလို့ကြည်နေတယ်မင်းယူသလားယူဘူးလားငါမျက်စိကိုတက်တဲ့ပြီမင်းပြေမင်းယူသလားကျွန်တော်မယူပါဘူးခင်ဗျကိုကိုရှင်ဘယ်လိုဖြစ်နေရလဲ
ချစ်မသားတွေကိုပို့ဆိုခွက်ဆိုရှင်ဒါဒီမှာဒီလိုလက်ဆောင်ရအခြေမျိုးမရှိပါဘူးအရင်မရှိမမယ်ကိုရှင်းနေပြီလေကွာငါဆော်ရောစစ်စစ်ဆုံးမနေတာဟဲ့ကံကိုပြေးလေကွာဘာငယ်မင်းမထားကိုကိုညီညီမင်းတို့ငါ့ကိုလိန်နေငါသိနေတယ်ကိုကိုရင်ဖြည်ကိုကိုငါပိုက်ဆံကိုယူသလားဖေကျွန်တော်တကယ်မယူပါဘူးဖေငါ့ကိုလိန်ဖို့မကြိုးစားနဲ့မင်းမျက်လုံးထဲမှာလိန်နေတာနေပေါ်နေတယ်ဟောပြနေကွာဖြေကိုကိုမယူပါဦးဖြေအဲ့ဒီပစံကျွန်တော်ယူလာဘာကွာတောင်းငယ်ကျွန်တော်ယူတယ်ဆိုတာကိုကိုတိပါလေဖြေကျွန်တော်ကဘသူ့ကိုမှမပြောနဲ့လို့ပြောတာလို့ကိုကိုကမပြောတာပါညီညီမင်းကငါပိုက်ဆံကိုငါမသိမမင်းဘာကြောင့်ယူသလဲမင်းဘာလုပ်ဖို့လဲကိုကိုအတန်ငယ်ခပ်ပြူလျာကိုကိုဝိုင်းစားကြတယ်ပဲဝတ်တဲ့အင်းညာအစုံစားတော့ပဲပြောတယ်နေတဲ့အရာနဲ့အဆုတ်တယ်ကိုကိုအရာကိုစိတ်နဲ့ကြားနေတယ်ခင်အဲ့ဒါကြောင့်ကိုကိုတော့အဲ့ဒီလေတက်တချက်လောက်ဝယ်ပေးချင်လို့ကျွန်တော်အဖေရဲ့ပစံကိုရှူပေးတာပါအခုတော့အဲ့ဒီလေတက်တချက်လောက်ဝယ်ပေးချင်လို့ပါခင်ဒီပစံအဖေမတီးပဲယူပြီးတဲ့အတွက်ကျွန်တော်ဒီလောက်သူကလက်သမားသူများတို့အိမ်ကြီးရခိုင်နေတောက်ပေးနေရတယ်ငါတို့နေရတာတော့သူမုန်းတဲ့ထရန်ကကြံ့မြင်ကအပေါက်အမေလောက်တဲ့သူကများတို့အိမ်ကြီးတွေတောက်ပေးနေရကိုယ်သားသမီးအတွက်ကြတော့စုပ်ပြင်းနေတဲ့အင်ကြီးအစအစ်စ်တစုံတော်မကိုပဲမဖြစ်နိုင်ဘူးဒီလိုလားလောကကြီးလောကကြီးကဒီလိုလမင်းတက်တာရလားဘာလို့သေးလဲတောက်ပြောလေတက်တာပါလေတားရေတားကိုတားပြီလေးမင်းဘူးတွေရလဲတဲလိုက်တာနော်တောင်းငယ်ထီတချုံထက်ဝင်ပြရအောင်လေအမေနေကောင်းမအထည်တွေကိုချုပ်ပြီးတစားရယူရှာပြီးနော်ဩမီးရဲ့ဘာဒီပြောနေရလဲကို့ကိုနေကောင်းနေပါမီးအမီးဘာဒီချုပ်လို့နေလဲမီးရဲ့မီးမနေ့ကမီးမန်းလေးတောက်ထားတယ်မလားအမီးမတက်တာဘူးလားဟာအမီးပူရပူတော့ပူလာပါလားမီးရဲ့တလန်းလေးရဆိုင်မှာအင်္ဂလိပ်စစ်တကွက်တော့ခွက်တော့ပေါက်ဝင်လိုက်မယ်နော်မီးနော်
ဝင်မနဲ့တားရင်ဘူးလေရမ်းရွံ့နေတက်တာတော့မရလိမ့်မလားမေအမေလည်းကဘယ်လိုတန်းရလဲ哦哦ဟိုတနေ့အမေထင်းခွဲတော့ဓာတ်တစ်ချက်ထိသွားတာပါတားရေဘာမှဖြစ်ပါဘူးအစ်စနဲ့တိတ်တာဟောမေမေတန်းရရင်းနေတယ်လူကြီးကရပါတားရေမေအမေချမ်းနေရပါပါတော့မလို့မိလားအမေအေးအမေအေးလိုက်နော်တပတ်တာပဲမေမေမေတန်းငယ်ဒါမေမင်းကိုကြောင်းသွားပြီလားဟိုသွားပြီလေမေဒါကုဏပြေးပြီလေမေဖေရောဟိုဖေရဆိုင်ထဲမှာလေမေမေဘာလို့မေးနေရလဲမေရဲ့တို့ကပါပဲအဖေရောကြာသွားပြီကြာလေလားအမေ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 သားခေါ်နေလေအမေအမေအမေသားခေါ်နေလေအမေအမေအမေသူတော့ခေါ်နေလေအမေအမေသားခေါ်နေလေအမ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 ေဘယ်တော့ခေါ်ရလဲလေအမေအမေအမေကင်းဟာကင်းမောင်ကစောင့်မွေးအောင်နေဟာကိုလုံးလေးခုလေးခုနဲ့အောင်တာတကယ်ဟာကိုကိုတော်လိုက်တာဟာအဟောခဏကောင်းလို့လေးခုနဲ့လေးခုနဲ့ဟဲ့တို့ရောက်ပထမလေးဆယ်သားအောင်နှစ်ချင်းပေါက်အောင်မို့သွားခါရှာရှာညီညီနေကွာတော်လိုက်တာဟောတော်လို့ကျုပ်ကိုဗျညီညီရဲ့ကိုပဲတော်တော်တော်မှာပေါ့အမငါ့ကိုပါနော်ဟာနင်းကိုလေခင်းကိုနင်းကိုသူကပေးမယ်ပြောလို့လေငါ့ကိုနော်လေဆိုင်မပေါ့လားငါ့ကိုတောက်ပါလိုက်နော်ဟဲ့ဒီမှာတို့ချင်းရင်နောက်နေ့မှပေးမယ်နော်ဒီနေ့ကတော့ညီညီရဲ့အကိုပါစာရန်တော်တဲ့ညီညီရဲ့အကိုပါဟုတ်ပြီလားနော်ပါရတော့ညီကသူ့အကိုတိတ်ချစ်တာသမီးကြီးစမ်းမအောင်ပျော်နေလိုက်တာဆိုတာသူကိုနေအောင်တဲ့အတိုင်းပဲဖေကလည်းသမီးလည်းပျော်ပါရဲ့နော်သမီးအောင်တာထက်တော်မှာပို့ပြီးအောင်ပျော်သေးလေဟုတ်ပါပြီဟုတ်ပါပြီဟုတ်ပါပြီဒီကကလေးတွေကြားလာတယ်ဟိဟိဟိတားရဲ့လုတ်ကလေးသမီးရဲ့ထက်ပြနေတယ်ဘာလဲရင်းညာလေဒီချင်းကကိုကိုဂျွန်း၄-၅ပတ်လောက်ခုပြီးပျော်နေရမယ်ချင်ကြီးကွာကိုကိုဟောပျော်ပါရဲ့ကွာဟာမဟုတ်သေးပါဗျာကိုကိုကိုပုံနဲ့ကြည့်ရတာစိတ်ပြက်အားငယ်နေပုံစံကြီးဒီမှာစိတ်လွတ်လပ်လို့ကပျော်ပလိုက်စမ်းပါဗျာကိုကိုဖြစ်ရှင်နေစီအောင်ဖြစ်တော့ပါလေကိုကိုဒီမင်းကလည်းကွာကလေးလည်းမဟုတ်တော့ဆရာဝန်ဖြစ်ဖို့ကဖြစ်ကျင်နိုင်ဖြစ်လို့မရဘူးကွာအထာဗောဆရာဝန်ဆိုတာဖြစ်ကျင်နိုင်ပဲဖြစ်လို့ရပါမလဲစာတော်ရမယ်ညံကောင်းရမယ်ကိုကိုကအမှတ်တွေအများကြီးနေ၁၀တောင်အောင်ထားရလေဗျာနော်ဟာကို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 တက်ချင်တဲ့ဆေးချောင်းတက်လို့ရပြီလေကိုကိုဆေးချောင်းတက်ဖို့ကငွေကုန်ကြီးကြအများများပြီဟာဒီမှာငွေဆိုတာဗမာရှာရှာရတယ်နော်ညံကောင်းမှုစတော်ဖို့ဆိုလုံလို့မရဘူးဗျနော်ကိုကိုလုံစမ်းပါဗျာဆုံးပါပြီကွာငါဆေးချောင်းမတက်တော့ဝေးတင်တက်တို့တစ်ခုတက်ပြီးတော့လှုပ်လှုပ်နေဟာဂျေးမှာငါသားကြီးကွာပြီးတော့အရွယ်ရောက်နေတဲ့လူတယောက်ဖေပင်မန်းနဲ့ရှာထားတဲ့ပတ်စံတွေငါဆေးချောင်းတက်ပြီးခန့်လာထိုင်စားခြင်းကွာပါလို့လုံကိုကိုဒါပဲမင်းအလုံးမလုံပါဘူးဟာ
ไปกูก็รู้ไม่เอาเนาะกูก็สะโดเลยเพียติ้งนี่ก็เสี่ยวผิดมาไปกูก็เสี่ยวไม่ได้ว่าไปเปี่ยวนี่ไปไปเปี่ยวเอาเอาได้ได้ตางเนี่ยเปล่าไปเยอะชินเนี่ยแหละก้าวนี่ตัวอยู่ไปอัตถ์ชินนี่ตัวอยู่สุราชาโลยาเมินเสียหวนผิดผู้มีอ่ะดีทีจริงแม้อย่า ดีรอบเมื่อสองพี่เจ็บมาลูกพี่บูเมื่อเอาไปไม่มาได้พี่เมื่อเสียวันตีพี่เจ็บเนี่ยสูพี่รอบพี่เจ็บเนี่ยไปทำไมถ้าไปเมื่อสุรามาลูกเจ็บมูถ้าไปเมื่อสุรามาพี่อ่ะเอาไปงูไม่เชื่อในลูกเมื่อเสียวันมาพี่อ่ะบูเมื่อมาพี่เสียวเมื่อเสียวันมาพี่พี่อ่ะเอาไปยาจุซาบีทำ ใช่ไหมทีนี้ก็ซาบิโร่ยังไงได้ปูบิโร่ไปลุ่มเลยยังไงได้ปูบิโร่งวยชาเมยังไงได้ปูบิโร่ช่วยตามเลยโอเคมาเลยช่วยตามเลยไม่เสียงพี่บอกถ้าหนีเสียงพี่ไม่ซาซาก็ส่วนใหญ่ที่เราเป็นงับปีอยู่ส่วนงับซ้ำเลยกว่ากูไม่มาก็เสียงพี่ไม่จูดอะไรกว่า喏，喏呀，喏，阿拉出来家门关，出来家的苏拉，半夜十二点半，阿拉皮罗，明天江西几时呀？好你妈的，你跟人家啥皮罗？你十二点皮？皮，皮，皮，下午别买你爸皮皮，真的。 จะนอนรู้ๆพี่อาสิโนพี่อ่าพี่พี่จะนอนไม่ได้วันนี้หรอพี่เนาะกูอยากจะเอาสิที่เองเนี่ยสาสิจะนอนวันไหนพี่อาสิพี่เนาะจะนอนวันไหนพี่อาสิเอ็งเหงาดีหรือเปล่าตามเองไม่อยากจะเอาเนี่ยไม่เอาไม่รู้ดีหูพี่จะนอนสามเดือนเนี่ยพี่ จะโน่จ้องได้ไงดิกูกูรู้กูไม่ได้ฟังมาหมดกูเอาอีน้องแกงเอาไปอ่ะเนาะจะโน่ใช้ใช้หาโน่รู้ไปหรอดิกูสิบวันอยู่ไปสองชั่วโมงไปอ่ะเนาะกูกูตีจ้องมาปูมาเป็นแน่ใจอ่ะจะโน่เอาโน่รู้กันอยู่อ่ะพี่เนาะจะโน่รู้ไปอ่ะดิโน่ไปเนาะเนาะ ดารีเลยมาเลยจ้าละมาเข้มไม่มาเข้มเมื่อดารีบ้านเราเลยมาจ้าเลยสุราเมื่อวันทุ่งสิจันทร์ไหนจ้าอินี่เลยเลี้ยงเสียงออกมา ฮาโลกูโลกูเลยโอ้เอี้ยวมาเลยฮาโลกูแบบพี่บอกว่ามาแต่มาอาดีว่าเราส่งฮาโกโลกูเลยแล้วไม่มาแต่เสียงออกมาคุยเรื่องมาใส่กันเนี่ยไปรู้พี่ถึงฮาโลกูไหมอาดีก็เป็นสัญญาณพี่ว่างานเสร็จแล้วทำมึงนี่ก็จังใจกูงานเล็กทำไปเลยฮะกูก็ตัวเลยงานเอกกูไปฮะเก๋นี่ว่าสิเราเข้มเลยนี่จะจ้องอะไรจะไปพี่เราอุลิมองเลยพี่ตัวเดียว พี่เราเนี่ยพอเอ็มมองงานแสงแล้วกูโลบี้อะไรเนี่ยเนี่ยเป็นแม่แม่ในชาแล้วได้ประสานงานแล้วมันยุ่งยากเปล่าฮะพอพี่เรานี่งานเราหนีกูเนี่ยกูนี่ได้มองงานอะไรจุ้ยเนี่ยดิพอเนี่ยงานเราเองเจ้าตัวฉิบฉิบหนีไปพี่ฮะโอ้ได้ไหมน้องเด็กกำมองงานจุ้ยเนาะโอ้แต่ละเดียร์ดีบัดเทียบจุ้ยอยู่ฮะเนาะเท่าไรเท่าไรงั้นเขาคนนั้นเท่าไรอ่ะเนี่ยแกโก้เหรอไม่อยากเที่ยวมาแล้วเปล่าอ๋ออู้นอร์เวย์ใจงั้นกูเป็ดตัวดีบัด
wing ke doma? Eh, siapa wing je ni? Malu ni buang ni, mai mazuan ni, no? Oh, buang ni mai je lah. Ima, kuku ni, jenol lu senyap dah ni. Aku amai si nasi yang lu mahu buang. Bubi lo, kuku siapa wing pihce ni sura ni? Bu amai lu mew, mati di mati dua ni lu mew kebu buang. Kim, ni apa yang dia buat? Ada, lalu dia ni apa? Ma, ayah berkata Kim buat apa, no?
ကိုကိုညီပေါ်냐အခုတော့ခင်လို့အိမ်ဘက်ကိုအောင်ရမလားဒီမှာကိုတားဖတ်တော့ရစားလို့တော့ဝင်ရဒီပါငါလည်းကျောင်းစာရင်းနဲ့အလုပ်ချုပ်နေတာအေးပါပြောပါပြောပါနော်ပြောလိုက်လို့ရှင်တော့ညီးပြပါလိမ့်မယ်ကျောင်းမှာစားရရများတဲ့အကြောင်းပြီးတော့ခဏခဏလည်းဆုံးဝဲစစ်တဲ့အကြောင်းကိုကိုတော့ခင်ကခွန့်လို့တယ်ဒီလားဟိုကောင်ကြီးကအခုတော့ခင်လို့ဆန်ဘက်ကိုရောက်မလာဘူးလားအေးရညီကြီးအစရဲလမ်းများတယ်ကငါတို့အိမ်မှာသားဖားတွေတယောက်မျက်နှာတယောက်တွေ့ရဖို့တော့လွယ်တာမဟုတ်ဘူးအခုကျတော့အလုပ်တွေအားလုံးကိုတင်းကြုံပြီးလုပ်နေပြီဆိုတော့အိမ်တော်မကတ်တော့ဘူးကဟုတ်ဘာလုပ်တယ်လုပ်နေရလဲတော့ကြာဥပဒေနဲ့မကင်းတဲ့အလုပ်တွေဖြစ်နေအောင်ပါအဲ့ဒါတော့မပူပါနဲ့ဟာဒီကောင်ကအလုပ်မတရားသဖြင့်စီးပွားချတယ်လို့မျိုးဘယ်တော့မှလုပ်မှာမဟုတ်ဘူးကဒီကောင်ကဒီလိုသားသားနဲ့စီးပွားချနေတာအဲ့ဒါပထမတော့ဒီကောင်ဂျာနယ်ကိုလက်ပုတ်ရောင်းနေတာအခုနောက်ပိုင်းဒီ point တွေမှာပန်းရောင်းနေအရင်းနှီးနေနေနဲ့လုပ်လို့ရတဲ့အလုပ်မျိုးပေါ့အခုတော့လည်းမျိုးထဲမှာအထက်ဟောင်းကြီးပုံပြီးရောင်းနေတာတွေ့တယ်လို့သူများတွေကပြောတယ်အဲ့ဒါဟုတ်လားဟင်အေးရအဲ့ဒီလောက်ကပုံပြီးအဆင်ပြေတယ်လို့သူငါ့ကိုပြောတယ်အခုနောက်ပိုင်းစိုက်ကားအုံနာကြီးလေးရလို့ရှင်ညဘက်စိုက်ကားနှင်းအောင်မယ်တော့ရှုံပါတယ်ခင်ဦးကတော့သူ့ကိုရှုံတယ်မိကြီးကပြောဘူးလေအလောက်ကူတည်းကဂုံရှိသွားတဲ့အဲ့ရော်လဲစိုက်ကားဆရာကြီးမိကြီးဖြစ်အောင်မှာပေါ့ဟောမအသက်ရှည်အောင်မယ်ပြောရဲဆိုရင်လည်းစိုက်ကားကြီးနဲ့ပြန်လာနေအာဟာညဘယ်လိုဖြစ်လာလဲဗျပြပြလို့ဟာလူထဲမှာစီမံချက်နဲ့တို့တို့ပြေးလိုက်ရတာဗျာဖက်ဖက်ကိုမုန်းနေတာပဲကျွန်တော်မလန်းတော့မရှောက်တော့စိုက်ကားငှားလာတယ်ဟုတ်ကဲ့ဟိုဘိုက်စာတွေကဘိုင်းချက်တယ်ထုံးတာတိုင်းပေါ့ကွာဘဲဥပြုတ်ငါလည်းစာတွေလုံနေရတယ်အချက်ပြုတ်ဟာခင်ညမိုးငှားရလာပို့ထားတယ်ဟလာကျေးဇူးတင်နေဟာကြည့်ဦးချောင်းဟဲ့ကိုကိုနဲ့ပါဖေးစားဖို့ပေးရောဟဲ့ကြည့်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 တော့ပါခင်ဗျာမကြောက်ပါကျက်ဖူးတော့စားပါလေကွာဒီစားသူလည်းပိုင်ရမ်းစားလာလို့ဖြစ်မှာတော့ကိုကလည်းခုံးကတိုင်လုံးစားတော့ယူလာတဲ့ဥစ္စာကြီးကိုကိုကိုမစားရဘူးဆိုတော့ခုံးကဖယ်စိတ်ကောင်းပါဟဲ့စကားကိုလှောက်အောင်ပြောမနေနဲ့နော်နင်ဒီမိုးရင်းကားကိုလာပို့တယ်ဆိုတော့ကိုကိုစားစင်ရင်လို့လာပို့တယ်မလားနင်ငါစားတော့မကြေနပ်ဘူးမလားအေးအမြင်ကက်ကက်အကုန်လုံးစားပြုံးမှာကိုကိုစားသိချင်းနောက်ထပ်ထပ်ပို့လိုက်ထပ်ပို့လိုက်နော်ငါတော့ခုံစားမှာဘာဖြစ်လဲစိုက်ပေါ့ကတောက်ရံပြန်ဟင်းရတယ်ကွာတိတ်မစားပါဘူးသူကလည်းစေတနာနဲ့လာပို့ရအောင်အခုကြီးစိတ်ကြောက်သွားတယ်ဘာစေနာလဲဒီမှာကိုကိုသူ့ရဲ့စေနာလေဒီတအိမ်လုံးမှာကိုကိုတယောက်ကိုပဲရှိတာအဲ့ဒါကိုထုတ်ပြောလိုက်လို့ရှက်သွားတာအဲ့လိုလည်းမဟုတ်ပါဘူးကွာသူကမင်းကိုလည်းခင်ပါတယ်ကွာဩကိုကိုကလည်းကိုကိုခင်တာနဲ့ရှင်လိုက်လေကိုကိုကနည်းနည်းတော့တာတယ်ဘာဖြစ်လို့လဲဆိုတော့ကိုကိုကစေးချောင်းသားဆရာဝန်လောင်းဆိုတော့နင့်နာကြီးကဟင်းဘက်မပါပေမဲ့လေဟောဒီမှာဗျာမုတ်ဘက်လေးတော့နည်းနည်းပူပါရဲ့အော်ပေါ်တော်ကြီးမင်းကတော်တော်ပေါ်တော့ပြောရဲကောင်းမယ်ကွာသူကငါတို့ရောက်လုံးခင်တာပါကွာမင်းကစားတဲ့နောက်တော့ဘူးသိမခင်တာဖြစ်မှာသူကလည်းစားနေစရာဘူးစားတော့တော့စားပေါ့ကွာဒါမဲ့မင်းကြီးကြောင်းလို့မစားနဲ့ပေါ့ကွာသူကကိုတို့ဆွေးနွေးသားချင်းလို့ခင်တာကွာတနာပါလေအမအမအမငါကိုအောင်တနာတတ်နေပြီဟေးအဲ့ဒီကစတာအဲ့ဒီကစတာဟဲ့ဟဲ့မနောက်တော့ကွာတော်ပြီဟိုကိုကလည်းအဲ့ဒီကစတာပါမနောက်ပါတော့ကွာတော်ပါပြီဟာကိုကိုအဲ့ဒီကစတာဟဲ့တော်ပြီမနောက်နဲ့တော့ဘေးဒီနေ့ပြန်လာနောက်ကျလိုက်လားဘေးကတားတော့မင်းစောင်းလို့ဘေးကိုစောင်းနေတာအမစောင်းနေတယ်လည်းစားလိုက်ပြီအမ်းစားလိုက်ပါကွာအဘေဟိုဒီနေ့လေခင်ဦးတို့အိမ်ကချေးလာပို့လာလေဖေးစားလို့ကောင်းလို့လာဖေးဟဲ့လားဟုတ်တယ်ဒါဆိုဖေးလည်းဓမင်းမယူမှာပေါ့မိကိုရောပဲသွားလာဟုတ်ဟိုခုနကလေခင်ဦးကချေးလာပေးနေဟိုဒီညအိမ်မမီးပြတ်မှာဆိုတော့ကိုကညကျပြောင်းနေတယ်စားကြရမှာဖေးကအဲ့ဒါခင်ဦးတို့ကိုခေါ်သွားလေဟိုခင်ဦးတို့အိမ်မှာအင်ဗတာရှိရလေဖေးအင်ဗတာဟာတိုင်းတွေ့အင်ဗတာဝယ်မပေးနိုင်တော့မှတပီဟောင်းလေးတစ်လုံးနဲ့တပီမိချောင်းစုံတော့ဝယ်ပေးနိုင်မှုပြည်စားရမယ်ဟုတ်တယ်ခင်ဗျာတောင်းလေစိုက်ကားနင်းလို့ပဲဟိုတိုင်းပဲစိုက်ကားပိုင်ရှိကိုအုံနာကြီးတင်ရမယ်အဲ့ဒါနဲ့ဘက်ထရီဝယ်ပေးဖို့လက်ကိုမလဲနိုင်ပါဘူးခင်ဗျာမင်းအဲ့ဘာဘူးမနေနဲ့အဖေငွေပုံရာစုပြီးတော့မှာအဖေလေးအခုပရိဘောဂဆိုင်မှာညနေပိုင်းအချိန်မှစနေတယ်လုံးထိုင်ရင်တုံနေတယ်တော့ရတယ်ဗျာအဖေရဲ့အဖေလည်းရမ်းအောင်ပြန်မနေပါဘူးပြီးတော့
ดีแต่ดีอยู่อะไรอารมณ์นึกว่าลงมาอยู่ไม่ได้หูเพื่อนอภินาบ่รอเปียเนาะจนเราไม่ประสันชาวมาเองอ๋อไม่เลยมาทุกๆมองเลยมองจนไม่ได้อารมณ์ลงเลยอะไรประมาณนั้นฮะใส่กายอะไรใส่กายนิ้วมือลูกสู้อภิยาเราไม่ปูบ่าวจำมาหนีดูอารมณ์ลงหน่อยดูไปสั่งมือจะทำอะไรฮ่าจำมาอยู่ด้วยพี่เราไม่สนิทกันฮัลโหลเลยเมฆุเสียวุ่นยิ่งพี่ บ้ามูเสียดูดีเลยเฮ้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 ยเฮ
တဲ့သူဝဲကျင်တယ်တဲ့လောလောဆယ်တော့ငါလည်းပတ်စံမရှိတော့ဒါရေခဏဆက်မောင်းလို့ငါတောက်မထားပဲဟာဒါရေဒါရေသူခမရချွတ်ချွတ်ငငယ်နဲ့စီချုံတနေရရှာတယ်ဖေးဒါရေအတွက်ကြီးပဲပုံနေနေဦးနော်ကို့အတွက်လည်းကို့ပူအေးဘိုက်စာနေပြီမလားစားတော့လေတော့ကြအစာလုံးကြီးဘိုက်မစားမနေဦးမယ်အေးသမင်းစားနိုင်မှအလိုလုံနိုင်မယ်နော်ငါတို့အလုပ်လုပ်ကြအောင်မယ်မင်းကိုကြီးဆရာဝန်ဖြစ်ဖို့တည်းငါတို့စူးစမ်းကြရအောင်မာဟုတ်တယ်ကကြွေးမြင်တော့ဟုတ်တယ်ပြောင်းခရီးတော့ဟုတ်ပါပြင်းရှင်းပါစေပါဟောပြောင်းပြောင်းပြောင်းဒါလည်းဘောကံကောလည်းကမလိုက်တော့ဘာပိုင်းဆောင်လုပ်ပြီးဘောကံတော့တော့မင်းရဲ့ဆရာဟာလည်းကံကောအဲ့လိုမဟုတ်ဘူး။ဟာဒီပြန်ပြန်ဆက်လုပ်။ဒီကောင်ဆက်ကြည့်လို့မရဘူး။ဖြစ်အောင်မင်းကဘယ်စာမွေးဆက်ဆက်လိုက်။မင်းကြားမယ်တော့ပေါ့ကွာ။လာသားမှာတော့ပေါ့။တော်ပါကွာ။ဒါချင်းပါ။မင်းရဲ့။ဒါချင်းပါလို့ပါတော့။ဘူးကတော့ဟေးဟေးဟေး။ဒါဒီမင်းတို့စားသိမှုဖြစ်စပွဲတွေရိုက်နေတာဟာမင်းငကြမ်းမေးကြတယ်လို့ပြောပြီးတော့မှကန်နင်းလိုက်လာတယ်ပေါ့နော်
Tai. Dafe. Mo chou dai la. Pei sai bu lo saung da. Chano Chano tangai jin diao mai ma sa twa jet ni lo. Lao ja da le phi. Oh, hala. Ka timin do sa ro. Min ni timin wet bi mi tha de. Min jai dai ma ku jo na de. Tu dao ma sa ye lo chan da da. ကျွန်တော်ဒီနေ့တိုင်းဒီနေ့ကျွန်တော်ဘာမှရှင်းမပြလဲပြင်းနားလေပြီးသားပါပြင်းနားလေပါလေငါသားဘာမှစိတ်မကောင်းမှဖြစ်နေကဲပေါ်ချုပ်နေပြီတမင်းသားစားတော့သွားတမင်းသားစားသွားတော့ဟုတ်ဟုတ်ကဲ့ကဲတော့ကိုစရာဘုဖြစ်အဖေနဲ့အမေအတွက်
ကိုတို့ရတယ်စိတ်နဲ့မြစ်တာနဲ့ကိုဝေးအောင်မနေကိုရဲ့ဟုတ်တာလေကိုရဲ့ကိုကိုဆရာဝင်းဖြစ်တော့သူရတယ်စိတ်တပတ်ထားပြီးကိုရှာတဲ့ကိုတော့နဲ့ကိုကိုပြီးပါလပါတော့ညပြီးတော့မြစ်တာပို့အဲ့လိုဆိုရင်သူတို့ရဲ့ကျင်းတတ်မှာပါအဲ့ကိုကျင်းတတ်ကြမှာပါ ไอ้ตะเหมียบ่าตัวจ้านเนาะจิ๋มหม่องนี่มาชื่อเนี่ยปิสิเนี่ยอกลงอยู่ตัวได้เพียงไต่ท่าได้ชุยตัวไอ้ชุยตัวก็ต้องป้าย้ายไปแล้วฉุดอยู่ตัวล่ะดีกว่ามาวินไหนซ้าไหนเนไหนน่ะဆိုလို့ฉิอุบีเนมั้ยจม่าอเปียยี้ဆိုบิเม้กูผิดสีกูเท็งๆๆๆนี่ตัดป่ะเลยฮะชิ้นเว้ยชิ้นเว้ยอ้าวตัวๆชื่อเลยชื่อล่ะเว้ยชื่อๆๆอ้าวมาแล้วเนี่ยปิสิบ่าวเราชื่อเลยสรว่างาเตี้ยเนาะฮะ ကျွန်တော်ငုံကြည့်နေတာလေစက်ခဲနေတာလေအော်မလိမ်ပါဘူးဗျာဘုရားသူမိုးချိုးပြစ်တဲ့မြန်မာနဲ့ညာသူ့တော်တက်လို့ပါလေကျွန်တော်ဟောက်လို့ပြုံးပြုံးနဲ့တက်ခံတယ်ရှိကြရလေငါ့ကိုကြည့်ရကြည့်ရခိုးတော့ဖတ်တာဖြစ်သွားတယ်ကိုကိုဘာမှအားမငယ်နဲ့နော်ကျွန်တော်တရားလို့ရှိ ကိုကိုရဲ့ကြောင်းစည်တွေလည်းဘာမှမပူနဲ့ကျွန်တော်အိမ်တော်ဦးစင်းနေရမှာရရဲ့ကြီးရပြီကိုကိုဆရာဝေးပြောင်းကျွန်တော်ဆက်တာပဲအဲ့ဒါကျွန်တော်ရဲ့ဂရုပဲကိုအဲ့ဒါကျွန်တော်ရဲ့ဂရုပဲနော်မင်းကလည်းကွာမင်းငါ့အတွက်လည်းငါလုံးလုံးရေးသုံးမကြတဲ့ကောင်ဖြစ်နေပြီကွာကိုကိုကိုဆိုင်တယ်ဘာအဲ့လိုမထားပါနဲ့ကြာနော်အဲ့လိုမထားပါနဲ့ကြာနော်အဲ့လိုမတွေးပါနဲ့ကွာ ไอ้หลูไม่ตื่นมาเนี่ยกูอ่ะกูชาดาจนเอาตาวเสี่ยวหงผิดเอาโจ้ซามาอกูจะตาวหอบตาไว้กูเนี่ยกูเสี่ยวเว้ยพี่มากูว่านี่เหรอกูก็อากูอ่ะมาเลยกูก็ตาตะติดตะเดียวอ้าวพี่เนาะเสี่ยวหงผิดบัวเลยตึกมาไม่รู้หรอกเว้ยกูก็เว้ย ဟင်ဟာကိုကိုအထီးဘူးလေကိုကိုကိုပြင်းနေလားကိုအောင်းသေးရောက်ထွက်ပြီလားတေးကအောင်းသေးရောက်ထွက်ပြီကိုကိုအောင်းသေးရောက်ပြီကွာပါတယ်ဗျကိုပါတယ်ကိုကိုမအောင်ဘူးလားအာမင်းရယ်ကွာအောင်းမာတယ်ကွာကိုကွာဟာထားတော့ကိုစောင်းဝဲအောင်ပြီကွာဗျအေးလေစောင်းဝဲပြင်းပြီကွာငါကိုစောင်းဝဲပြင်းပြီဟင်မင်းရယ်ကွာမအောင်ပါနဲ့ကွာချက်စီရယ် ငါအခုမှဘုကနောက်ဆုံးနှစ်ဆောင်ဝယ်ပြီလားကွာနောက်အလုပ်တင်ဆောင်ဝယ်တနည်းလောက်အောင်အဲ့ဒါပြီးမှဘုကိုဆောင်ဝယ်အာဘာပြီဘုရားဆောင်ဝယ်ဆောင်ဝယ်ပေါ့လာကိုဆောင်ဝယ်ပြီကြီးကြီးကိုဆောင်ဝယ်ပြီငါကိုဆောင်ဝယ်ပြီကွာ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 ငါကိုဆောင်
不是我，我弄的，我弄的，喏，喏，姐姐，姐姐，我咋弄的瓦锅啊？对呀，阿爸他没有嘞，你这地下了吧？你呀，干啥子呀，我妹妹？ 我想我别的教练，这老黑我都不要来问了。不要来问。你问我，你。我不嘛，上我问。不要呀，不要来问。你。我想我别比，我想我别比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 。我想我别比。 阿哥，小红姐妹，俺老弟嘞，刚买没几年，咋了？刚买，刚买，刚买。你这个小红姐妹，你我不到了。我到了，我嘿。Q，我并没有那边啊，对啦。哦，你都有那里，啥叫有那边？哦，你都顾家了，我。喏。你嘞，咋了？阿弟干么吧？我哈，你就到了那里，你给我身上背的就这么样。Q，我先往那里啊，对啦。我过来塞那红的。 我也要他让我表弟来呀，我不是要我表弟，我是要我，你弟的，我不是要我。你，你我你嘞？我把给他我嘛的哈，我我哪里我表弟的啊？给我，我把我嘛的。你爷，你俺这表姐在那边啦，你嘛碰到了爸母了，不要急的要来说你啊呗。你哥，你俺老早去啦，你爷。给我，我妈，别来气我了，莫不啊？ 没来西罗拉木，过掉天下大，我不也得乌里头，但有得做啊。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 没来西罗拉木，过掉天下大，我不也得乌里头，但有
siapa nak kelihji? Baik je le. Di mana? Adik kelih kecik ni, aku siapa pun yang cawan ni. Kamu yang lulu ni, sengsang pancing yang dah dia dah. Pergi sama pergi dah pergi ni lah. Ni sekarang lulu lagi dong? Apa tak cakap ni? Tak cakap ni. Tua barang memang ni, kelih ni pergi yang pergi. Ni, mana dorok? Tu kamu yang pion ni siapa bah? Eh, pion ni pion gua bah. Ni, tu kau nong ini suai. Tapi pion tu tak kuasa lagi no. Okay bah. Aku siapa no? Eh bah, hau bah, tua bah.哥，哟，哈，哪里来呀？南京这边。啊，明天俺这回来哦。姑姑，南京都在吗？你？今朝让我们定，喏。啥时候回来个？六月嘛嘞，开户不？不不。哎。开户啊嘞？不不，这边在呢。哎呀，你把你表妈那边地方，明天六月。哦，什么人在嘛那个啊？喏，什么？开户啊嘞？明天我路上去，不让我们摸到乌。 这你的家不不不要拉了，不不不要这样了。呀呀，没啊嘞，开户那俺都说，明天嘞，忙得马路里了。啊，不过啊嘞，这个忙的话，一年的忙。俺这话，你妈的叫他们不包。啊，不过，今朝咯，不过开户嘞，我都来了。哦，开户啊，现在搞的，我来第一单来的。没啊，留来呗，我，没这么搞，我上去哪里？我开户嘞，真白上，明天再来。啊，今晚今朝我们再录过呗，喏，再录过了，他还在游来了，哈哈。 啊，妈妈，所以嘛，对啊，大哥哥，皮皮啊嘞，阿龙讲嘛嘞，咱们弟弟娘咯，谁家有这个嘛，还是干嘛？好干吧，大哥，Thank you 啊。皮东啊，这么一样个家比一样个毛来了呢，你生有哪个呀？所以咱们需要，我龙口那里那边毛了皮东啊，今朝我给留点西瓜嘞，阿龙今朝准备啥子来？哪里叫来今朝这块？好干。 Thank you 啊，伢一伢的，阿古鲁伢皮开，表哥是风色比较的呢。啊，好吧，好吧，咱今年就是家里上班的吧，都一样多啊，只能留呗，只能得呗，对吧？到龙安街路地方还有只能靠他了。
ดูอะไรลูกเชียนตู้กูยิ่งต้องรู้จักว่ะอ๋อโอเคป่ะดอกเตอร์นั่นแม่ไปรู้ข้อเรียนตีฉันนั่นแม่กูก็เอามาเถอะโอเคป่ะดอกเตอร์นั่นแม่ลีเนี่ยดอกเตอร์เนี่ยไล่ไล่ด่าเนี่ยนาเรียเลยเจ็ดตีสิไล่ด่าน้องกูก็ดีลูน่าเอาเนี่ยแล้วยูใส่ไปกว่าด่าเสียเนี่ยช่วยมิวตาเจนลุ่มเช่นนี้หรอโอเคป่ะเสียเสียชาว จะน้องก็รำดีอยู่อ่ะเขาไปเช่ก็กวางสุรดาวดาวอยู่เขาไปเช่ปะจะมาไม่มีบุญละอ๋อทุกข์ว่าเว้ยเสียวันนี้เขาเลยมาเลยสาวอีเป็นมาทายในตัวเออเขาจะเข้าหูเสียวมาตั้งยาละแต่อันนี้สุดจะมีเลยยูเสียดาวดาวอันนี้ส่วนยูนี่จะโดนเลยส่วนอันนี้สุดเลยอ๋อเขาจะน้องไม่มีบุญ อันนี้เนี่ยก้าวหน้าไปดามดีกว่าก้าวมาเลยเช่เอาท่านเนี่ยโหไปไหนไปแล้วมาทางเนาะไปไหนไม่เชียไปสุดตู้เลยอ๋อที่ที่ข้าเราจะเนาะไม่รู้ว่าอย่างที่ข้ารู้ล่ะที่ที่ข้าไปไหนไม่รู้ไม่มาตัวเอาลูกกูเสียไปตัวจริงเลยไปไหนกูไปไหมลิจ้ากูอารมณ์ลูกบ้านเลยจ้าเนาะอย่างวิวแบบนี้ถึงงั้นยังดีเปล่ามาอะไรจ้าวิวบอกก้าวหน้าบ่เขมียอ๋อที่เราเลยเออเสียไอ้วิวเราแล้วมาเสียเนี่ยไปไหนไอ้สิสกับเบลล์ยาร์บ่พี่เราจะ
ာဗာလေဆရာကမိန်ကလေးမောင်းတဲ့ကောင်မစီရလို့လားဟာဟိုအဲ့လိုတော့မဟုတ်ပါဘူးဗျာမဟုတ်လို့ရှင်လဲကားပေါ်တက်လိုက်ပို့ပေးမယ်နော်လာဟောတင်းနဲ့မှမရတဲ့တိုင်ဖို့လုပ်တာကြာ။ရောက်တယ်ဘူးခွင့်နေကြတော့။အောက်ကြောင့်လေ။ဘာအိမ်မှာတောက်ထဲနေရတယ်လို့ပြင်မထွက်ပြေးဦးစားအများကြီးရှောက်ထားလား။ကြာ။ဘလို့။ဆရာဆရာကိုပိုင်အရန်ပွင့်လင်းလို့ဆရာအံ့ဩနေရလား။ဆရာရဲ့ရီးစားထားတာဖုံးကွယ်စားကိစ္စမှမဟုတ်တာ။နော်။ဦးစားအများကြီးထားလို့ဖြစ်လဲ။ဘာကအလုပ်ရောမလုပ်ဘူးလား။ကျောင်းရောမတက်ဘူးလား။ဘာကအစင်းမှာကျောင်းတက်ပြီးပြန်လာတာဆရာရဲ့။ပြော်ပါရတယ်ရာဘကိုးမှာဆက်လိုက်ပုံပိုင်ရှင်လေအဲ့ဒီလုံငန်းကိုလည်းပိုင်လုံးဝစိတ်ဝင်စားအောင်ပြော်ဘကိုးမှာလည်းမနေကြဘူးရန်ကုန်မှာပြော်ဒါဆိုပိုင်ကရန်ကုန်မှာဟိုတလောကဆေးရုံတက်တဲ့အန်တီနဲ့တွေ့နေတာပေါ့မိုက်မမရယူကေမှာနေရဒီကိုခဏလာလေရာပိုင်ကဒီမှာပိုက်တယ်ဝယ်ပေးထားတဲ့တိုက်ခံမှာတရားအောင်ထည့်ပေးနေတာဟုတ်ပါဗျာလောကမှာဒီလိုအဆအဆရပြည့်စုံတဲ့လူတွေလည်းရှိတာပိုင်ကံကောင်းတာပေါ့မကောင်းပါဘူးအဲ့ဒီနဲ့မမကြီးကပိုင်သုံးဖို့ဆိုပြီးတော့ငွေသာထုတ်ပေးထားတာအနားမှာကြာတော့တရားမှရှိနေကြအောင်ပိုင်အရင်လုံးစမ်းပါအဲ့ဒါနဲ့ပဲရီးစားတယ်အများကြီးရှောက်ထားလိုက်တယ်အပြင်းရောပြည်ရဲ့ပြည်ရပေါ့ရီးစားထားရင်ရှောက်လဲလို့ရတယ်စိတ်ကောက်လို့ရတယ်အနည်းဆုံးရန်ဖြစ်လို့ရတယ်ပြီးတော့လေဟိုတောင်နဲ့တောင်လမ်းခွဲပြီဆိုလို့ရှိရင်အော်ဟဲ့ပေါက်ကွဲလိုက်တာပဲပြောစရာကြီးဟာလမ်းခွဲပြီဆိုလို့ရှိရင်ပြောစရာကြီးဟုတ်ရဲ့လားပိုင်ဟုတ်တာပေါ့ဒီတောင်နဲ့ကွဲသားပြီဆိုလို့ရှိရင်နောက်တောင်နဲ့ပဲဘာသိနေစရာရှိလို့လဲဆရာကြည့်啊ဒီရိုးကြီးနဲ့တွေ့နော်ဆရာတခါမှရေးစားမထားဘူးလားပိုင်တော့ကျွန်တော်ကလူကြီးဆိုင်ဖြစ်နေပြီ Oh my god ဟုတ်ဆရာရေးစားမထားဘူးပဲနဲ့ရေးစားထားရရတော့ဆရာဘလို့တိပါလဲဟောဆရာလေးအပြောတော်မျိုးဆိုလို့ရှိရင်အခုပဲရေးစားထားကြည့်လိုက်ပါဟာဟာဟာဗျာဟမ်ထားကြည့်လိုက်ပါအခုထားကြည့်တယ်နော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 ်လာပြီလားအေးကျွန်တော်ဆိုင်ကနေလိုက်ဖို့ပေးရမလားကောင်းတော့ဘောကမင်းလိုက်ဖို့ပေးရင်ငါစီးမှာပေါ့
မသိပါဘူးဗျာကိုကကကောင်းစားကြီးစီးလာတာဆိုတော့ကျွန်တော်စိုက်ကောင်းမြန်မစီးကျင်တော့ဘူးလားလို့ဆိုကြစိုက်ကားစီးရင်ဖင်ရနေဦးမင်းကလည်းကွာလုံးပြန်မင်းကလည်းလုံးနေတယ်နော်စိတ်ကောင်းဝင်လို့လိုက်ဖို့ပြတာတက်လာကိုကိုအလှရပြင်လာရတာဗျာပဲတော့မလို့အေးကွာမိတ်ဆွေတယောက်ကဒီနေ့မွေးနေ့ဖိတ်တာလို့အားရကောင်းမလို့ဒီကကိုအတွက်ညစာထဲမချနေတော့နော်ဘကူရဲ့မိတ်ဆွေလေးဆိုတာမိန်းကလေးမလားတာမန်ရိုးရိုးမိန်းကလေးမိတ်ဆွေပါကျွန်တော်သိတယ်ကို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 ပြောတဲ့တာမန်မိန်းကလေးမိတ်ဆွေဆိုတာအခုရပိုင်းကိုကိုအိမ်ပြန်လိုက်ပို့ဖို့ပေးနေတယ်အပြန်စားကားကြီးပေါ်ကအလန်စားကောက်မလေးပြောရတာကိုနဲ့ပိုင်နေရမရုတ်ခင်တော့ပိုင်နေလားဗျာနံပါတ်တစ်လုံးနဲ့ကိုဖျားဆုတ်ပြီးခေါ်တာတော့မှယူယူသသားပါလို့ပြောနေတာကျွန်တော်ကယုံရမှာပဲပြောလေအဲ့ကောက်မလေးရဲ့နံပါတ်ပိုင်တစ်လုံးနဲ့လားပိုင်ဆိုးဟာနံပါတ်ကလည်းအပြန်စားကားကလည်းအပြန်စားလူကလည်းအပြန်စားကြည့်ရတာတို့ကိုကိုကပါပြန်စားဖြစ်ချင်နေပြီလေတူပဲဒါကြောင့်မို့ကိုဒီရဲ့ပိုင်တွေလမ်းနေတာဟုတ်လားဘိုင်းကသနာကြရာကောင်းတယ်ကွာသူမိဘတွေက view မဆိုင်ပဲပြစ်ထားလို့မြစ်တာငတ်ပြီးလေလွင့်နေတဲ့ main gate တွေပြီးတော့ကိုကိုကသူကကိုတယောက်လို့ပြတ်တာနေဟာဒီလိုဘဝမျိုးဒီလိုအစင်တန်းမျိုးမှာနေတဲ့ main gate တယောက်ကိုသနာစရာလို့ပြောရင်ဟောဒီကဘာကြီးမှာဗျာနောက်ထပ်ငိုချင်းချစရာကောင်းလောက်တဲ့ဘဝမျိုးတွေရှိသေးလားအခုကျွန်တော်ပြောဦးအကိုကျွန်တော်တခုပြောမယ်အကိုလုံးဝဘဝမမြအောင်ကျွန်တော်တခုမှာလာတော့လို့မပြောဘူးပြောပါလေဟဲ့ငါဘဝမဲ့နေတယ်ကောင်မဟုတ်ဘူးပြောမယ်ကိုကိုကသူ့ရဲ့ဘဝကိုသနာဟဲ့ကျွန်တော်တို့ခင်ဦးတို့ရဲ့ဘဝတွေကမိမရှိဖာမရှိနေလာခဲ့ရကြပါပြီဗျာခင်ဦးဆိုရင်ဟိုးငငယ်လေးတည်းမိတဆိုးလေးအခုရှိနေတဲ့ဖေကလည်းဒုက္ခိတာကျွန်တော်တို့ဟာလေนี่ได้วันยีอั่วตองมาปิ๊มๆแม่ๆเนี่ยยุ่งกันเลยอ่ะบาเปียดาวกาลีเนี่ยไล่ปุ๊เอ้ยอกุนกันเนี่ยเจตมี้โกโก้ก็ตะนาฮัลล่ะฮะตลอดเตียจักกูกาวมิงกาวไอ้หลูนี่ไม่เปียวเลยมิงโหขินอู้โหงามะแง่ญาสานาโหลเปียวเนี่ยหมอมิงโหเนี่ยซะโหลงามองนมะยินนี่โหลฉิดตากว่าขินอู้บาผิดเลยเปียวงาถะตั้วกูอศีเด่เอ้นาวซ้องอกุนกงเปียวเมกว่ากูเฉยมางวยเจ้หลูเลยซะงั้นငါကူညီဖို့အစဉ်နဲ့မယ်ရ။ကိုကောငွေစကားချေစကားရတာပြောတတ်နေ။ဟုတ်လား။ညီ။မင်းကမရွဲ့နဲ့။ယောက်ျားချင်းပဲ။တဲ့ပြော။ခုချိန်မှာမင်းကငါចောင်းပြန်ထား။မင်းအဲ့ဒါကိုចောင်းမတက်ဘူး။မင်းရဲ့ចောင်းစရိတ်ကိုဒီအိမ်စရိတ်အားလုံးကိုငါထောက်ပံ့နိုင်နေပြီကွာ။အဲ့ဒါကိုမင်းစကားထွက်နေ။အဲ့ဒါတောင်းလာ။ဟော။ကျွန်တော်စိုက်ကားမနှင်းစီချင်တော့ဘူး။ဟုတ်လား။ပါလေကိုကိုကောက်မာနေလိုက်ဖို့ကိုကိုရဲ့စိုက်ကားသမားပါလူတွေသိမှာရှက်လို့ငါအဲ့သဘောမျိုးပြောနေတာမဟုတ်ဘူးနားလေတဲ့အဲ့ဒီသဘောမျိုးတော့မဟုတ်ဘူးဆရာဝန်ကြီးကစိုက်ကားသမားပါလူတွေထင်မှာအခုရှက်လို့ကိုကိုဟာဟိုးအရှင်ကလေးကစင်ရတာကိုလူတွေသိမှာရှက်တောက်တယ်ဟဲ့ကြီးမင်းကမစော်ကားနေတော့နော်ကိုကိုစင်ရတာရှက်စရာမဟုတ်ဘူးဗျကျွန်တော်စိုက်ကားနာတယ်ရှက်စရာမဟုတ်ဘူးကိုရဲ့အစင်နှန်းကိုဖုံးွယ်ပြီတထင်းဟန်စောင့်နေတာမှရှက်ဖို့ကောင်းတာဘုံဘုံကောင်းတာမင်းတော်တော့နော်ဒီမှာကျုပ်ကကျုပ်ဘောက်ဘတော်မှမမေ့ဘူးတော်မှလည်းမဖုံးွယ်ဘူးဟောဒီမှာညီညီဆိုတဲ့ကောင်စိုက်ကားသမားလမ်းမေးမှာဖေးတော့ရောင်းတဲ့ကောင်အမိုက်သိမ်းတဲ့ကောင်เอาแต่ได้ยินอยู่อ่ะเปีย
ไม่เข้ามีเข้าอู้นี่ไปเลยถ้าได้มามูแลรู้เด้อ๋อไอ้เราหมองทุ่นโนสกาตะมาเนี่ยไต้ซิงเอาไปเซ้โอ้โปไล่เด้บาเพิ่นบ่รู้แล้วแหละพ่อนี่ลุกออกมาตะนี้เราเปลี่ยนย่าล่ะพี่เด้บาเพิ่นตามมาเนาะบ่ติเอ้าอภ้านี่เซ้โอ้ไล่บ่หอมนี่อีสร้างเนาะอ๋อตะนี้ไล่มาเลยพ่อน้องตะนี้ไล่มาวะมีไล่โดเป้ผิดบาเอ้กูบ่น้องเป้มามาย่าดา ทำไมไม่ตามเห็นหมดล่ะยินยินอย่าพ่อพ่อเนี่ยไล่ไปบ้านล่ะโอเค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 
กูเขียนเงี้ยเป็นมูเลลูเสียงเดินหาเลยเขียนมาสาวไหนลูเสียงไล่ตัวไปกูน้อยไล่แค่บ้านเนาะเขียน เฮ้ยว่าเป็นหนูเนี่ยอะไรเนี่ยนี่เลยไปหาไอ้นี่มาเกวี้ยเสียวยาลิกูเสียได้มาไอ้เสียมาเที่ยวไร เอ้ยเดี๋ยวนี้มึงว่าเนี่ยมีลี่มีลี่อะไรสักอย่างเดียวจะเจ๊งงูนี่เดี๋ยวเราได้ความมีลี่ได้ความกูให้เนาะคือเสียวอะไรส่วนใหญ่ดูตัวต่อผิวเปล่าตัวกาเลยดีจัดตัวเลยดีแล้วเนี่ยบางคนก็หลงงูเนี่ยโอ้ อะไรบ้างอ่ะทำไมวะปูน้าอะไรได้ก่อนวะผู้จริงปูน้าดิอ๋อวันลาบ
ย้อนสุดเนี่ยได้สิสรุปว่าฉันว่าเนี่ยเป็นเนี่ยนอกจากจิมเนี่ยคิงยี่ท่าเรศาพามาฉันว่าตีอะไรโอ้ผู้เล่นเจนีบาพี่เดียวสุดละเสี่ยวเนี่ยบาเปลี่ยนดีโอ้เราเล่นอะไรตีจิโนมิวสาวเนี่ยไม่อะไรยี่จังตัวอ้าวกูเอาไปตัวหนึ่งมาดีนี่เนี่ยเล็กกว่า ยามาเลยกูกูเองเสี่ยวเนี่ยเลยมีอุ้งเลี้ยวเสี่ยวตัวนี้มีสามจีนี่นะพี่รักเขาเลยคุณพี่ตาจ้ามันสุราบาสุรายใหญ่ทารีเอ็ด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 เอ
ဟုတ်ကဲ့ဒီလိုစားစားရပြည်စုံနဲ့လူတွေလည်းရှိတယ်။ငါတတိဓာမီလာတော့မရရှိဘူး။နေရတန်းကျွန်တော်တရားလို့ရှိတယ်။နေရတန်းဘာမှဆိုင်မပူနဲ့တော့။ ကိုကိုနဲ့ဘာဖြစ်လာလဲငါ့အမှန်တိုင်းပြောစမ်းနေညကိုကိုနဲ့ဘာဖြစ်လာလဲငါ့အမှန်တိုင်းပြောဘာဖြစ်လာမှာလဲတော်ညကိုကိုနဲ့မတွေ့ခဲ့ဘူးလို့ပြောပြီးပြီပဲကိုနေငါမျက်နှာကိုတိကျကြည့်ပြီးဖြစ်နေညကိုကိုနဲ့ဘာဖြစ်လာလဲငါ့အမှန်တိုင်းပြောနေဘာဖြစ်နေရလဲငါ့အနေငါ့အလို့တိကျကြည့်မဆွဆွဲပါနဲ့ငါမကြိုက်ဘူးကိုနေ ไม่ก็เอาเตะจัดไปซะซวยมาเนี่ยก็ไม่ใจหูเกมเล่นเหล้ามาเล่นเนี่ยไม่รู้จริงหรอว่าดีเลยไม่รู้เนี่ยจะคู่พี่จ๋าอ่ะไม่เล่นเหล้าก็เปล่าซะมาเกมเดี๋ยวไม่ติดบ่าวค่ะเนี่ยกูก็น่ะแหละไม่ตุ้ยแกบ่าวถ้าเปล่าล่ะไม่ยอมไม่บ่าวเอ้ามาไปพาลูกสิจ๊ะตามาเนี่ยโลกไอ้อ่ะ ตุ๊กไก่อ่ะตุ๊กตะเลจ่ารอตุ๊กเจ็ดเสร็จจนตะโลขึ้นมาล่ะอูอ่ะนี่เด็กก็อะคูโลยูไซไปอ่ะนี่ตุ๊กไปอ่ะไอ้ตัว เจตุเตมาเอ้าเนี่ยเจตุเร็วดิแต่ก็มาไม่มาอ๋อเสี่ยวเหวินจุดิบิวอ่ะ ဦးလေးမောင်ရှင်နေပြီလို့ရှိတယ်။တတိယခေါင်းရယ်။နေခင်းတော့တတိယခေါင်းရသေးတယ်။ဟိုခေါင်းလေးလေးလို့ဆိုပြီးစေတုံးထုတ်လိုက်တာ။သိမကြောက်အိပ်ပြောပါလေ။ဒီစေးကမင်းနဲ့ပြင်းနေပေါ့။စေးသွင်းနေတဲ့အချိန်မှာမိုးလာလို့ခေါ်တာအန်တာလို့ဖြစ်တယ်။ဒေသမရှိပါဘူး။ချင်းနေအားလုံးကိုစောင့်ကြည့်ပေးမယ်။ခင်ဝါအိမ်ပြန်လာလိုက်တော့။ချင်းကမကူနဲ့ညီတရားမှုတယောက်ရှိမှာ။ ဦးလေးစေုံစားတဲ့နေ့တွေအရဆိုတော့ခင်ဦးလည်းပြန်မနေတယ်။ပြန်လာလိုက်တော့ခင်ဦးအဖေနာမနေခြင်းနေတယ်။ခင်ဦးတက်နိုင်သလား။အဖေကိုပြုစုပြီးတော့အဖေနာမနေခြင်းလို့ပါ။ဟာမဟုတ်သေးဘူးခင်ဦး။ဒီဦးလေးကိုစောင့်ချက်ဖို့ရက်တွေအများကြီးကြာသေးတယ်။မနာလို့ရှင်နေလဲသွားနေမယ်။ကိုပြောတော့နားထောင်လိုက်နေပြလိုက်တော့သွား။အော်ငါမပြန်ဘူးဟာ။ကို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 ရှာလိုက်ရတာကိုကိုရဲ့ကိုကဒီမှာဦး။ကို
ကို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 ကိ
ဟုတ်အဲ့လိုမဟုတ်ဘူးပိုင်းဒီလူနာကိုစေတင်နေတော့ကိုကစောင့်ကြည့်ပေးရအောင်လူနာကကိုကိုရဲ့မိတ်ဆွေရင်းဖြစ်နေတယ်ကိုကိုကလည်းဒီစေးရောင်ရင်တရောင်လုံးပါဒီလူနာကိုစေးသွင်းမှုကိုကိုတယောက်ပဲရှိရလားကျန်တဲ့လူတွေထွက်ခဲ့ရတာပဲဒီမှာဒီလူနာနဲ့ပိုင်းနဲ့သူကပုံရင်းချင်ဒီမှာဒီလူနာကကိုကိုတို့အဖေဆိုလည်းဟုတ်တယ်ဦးလေးဆိုလည်းဟုတ်တယ်အဲ့ဒီလောက်ထိအောင်ရေးကြည့်တယ်ဗျာခမနားတယ်မင်းစားပါဦးခမနဲ့ကိုကိုနဲ့ပါလေဗျာပါလေပါလေပြောပါလေညသူကတူလေစကားပြောတာရိုင်းလိုက်တာမမသူလူကြီးလာပြီးတော့လူတော်လာကောနေမင်းညခဏပိုင်းဒါကိုကိုရဲ့ညီချင်းညီညီတဲ့ပိုင်းကမှတ်ထားနော်ဒါကိုကြီးရှာလက်တာကိုကိုနဲ့ချစားပဲစဉ်းစားကြရလေကွာပါရိုင်းနေเนาะရိုင်းတော့ပါဖြစ်တယ်ဒီမှာကိုကိုကျွန်တော်ဟန်ဆောင်တော့ပေါ်တင်ပဲပြောမယ်ကိုကိုအဲ့ဒီမိန်းမောင်အဲ့လောက်တော့ကြောက်တာကြောက်ရတယ်တခါလေးလိုက်သွားဗျာနောက်ကိုလက်ကိုကြည့်နေတယ်ဒီမှာမျက်မျက်ခေါ်ကနားကြီးတယ်မျက်စိတွေနောက်တယ်ဒီမှာနေလူဘောင်းမောင်းနေเนาะငါနဲ့စီလာတာမဟုတ်ငါကြီးစားစီလာတာငါနဲ့ကိုယ်နဲ့ပါလဲဆိုတာနေသိချင်ပါဘူး။အေးနေသိချင်ကပြောပြမယ်။ငါနဲ့အကိုနဲ့စိတ်ဆက်ထားတဲ့မိန်းမ။နေအကိုနဲ့မကြခင်လက်ထပ်တော့မယ်မိန်းမ။နေငါနာမည်ကိုသိချင်သေးလား။ငါနာမည်ကိုပတ်ထား။ငါနာမည်ကပိုင်ဆိုးသူတဲ့။ဘယ်တော့လဲ။တော်ပါတော့ကွာ။ခင်ကိုစိတ်ဆင်းရအောင်လုပ်ပါမယ်။ဟာဒီမှာခင်ဦးကိုစိတ်ဆင်းရအောင်လုပ်တာကြုံမှုဘူးဗျ။ခမရခမရလုပ်နေတာ။ကိုပြန်ပြောနေတယ်။ရိုင်းလိုက်တာဟဲ့။အဆင်တန်းလည်းမရှိလိုက်တာ။အေးမွေးလာပါဟုတ်လေ။ခမရခမရတော့နော်။ကင်တော့ပါတော့ပိုင်တော့တော့ကိုလိုက်ခင်ဟုတ်ပြီလေကိုလိုက်ခင်နော်။အဆက်ကလေးကကိုကအဲ့လိုဖြစ်နေရမှာ။ဒီဟာညီမလေးကိုလည်းပိုင်အားနာပါတယ်။ဟိုအခုသွားမယ့်နေရာလေ။ကိုဘာမှဖြစ်မှာမလို့ပါ။ကိုကိုခဏခေါ်ပါမယ်နော်။ကြပါလေကိုကိုမရှိလဲခင်ဦးတို့တွေအဆင်ပြေပါလေခင်ဗျားလည်းအခုအိပ်ပျော်နေရဆိုတော့ခေါ်သွားပါကြည့်ပါလားလူနာရှင်ရတာအဲ့လိုမဖြစ်ဘူးဘေးရလို့ကမကဲဘူးဟမ်ရှင်းရှင်းစရာပဲကိုမင်းစိတ်ကိုရှော့ပါရင်ကြီးရဲ့ခဏနေတတ်ပါလေဟာနေငါအတွက်နေတော့ထဲကကိုပမုံးပါလေနော那你在坑路边那个嘛，谁对木西了？不好浪啊！哎哥，哥哥，明天晚上嘛，啊，那你到阿门那去，哪个门？北阿门，我搞完了，去哪路的？小妮，你没在呢？哥在家嘛了，哥在家就不要看了嘛，不要看你，明啥也没在呢。哪里？哥哥在那我家里就不要了。哥哥哈嘛，都明天家里不睡你的去嘛。စေယုံလေဒီလိုက်ပြီးဒေနာယူတာကိုကိုဘာပြောမလဲတော်စမ်းပါကြီးမင်းဘာလို့ပိုက်ကိုလိုက်ပြီးမဲနေတာငါလည်းမစင်းစားတတ်တော့ဟာမဲတယ်ဆိုတဲ့ကမဲစရာအကြောင်းရှိလို့ဘောဗျဒေစက်မောင်ကိုကိုအဲ့ဒီမိန်းမနဲ့ကြာဘာဖြစ်လို့မှိုင်းမိနေရဟိုမကြီးဟခင်ဦးရဲ့အဖေတယောက်လုံးစေယုံပေါ်မှာသေကောင်မောင်းလည်းဖြစ်ဆရာဝန်ဖြစ်တဲ့ကိုကလာတစ်ချက်မလာတစ်ချက်ခင်ဦးတဲ့ဘွားလေးကိုဆရာဝန်တယောက်အားကိုနေတာဒေစက်မောင်ကိုကိုအဲ့ဒီမိန်းမနာမခွာနိုင်အောင်ပုံနေရအဲ့ဒီမေမတော်တော်ကောင်းပါဗျာမေမမရိုင်းနေဒီမှာကိုကိုမို့လို့ကျွန်တော်မပြောဘဲနဲ့ဒါပေမဲ့အခုကျွန်တော်ပြောမယ်ခင်ဦးတို့ဖေးဆိုတာကျွန်တော်တို့ဖေးစုံပြီးခဲ့ရကျွန်တော်တို့တာအရင်နေလို့စောက်ရှောက်လာခဲ့အဲ့ဒီကျေးဇူးတော့ပြန်ပြီးကြည့်တယ်ကျွန်တော်အကိုတခုပြောမယ်ကိုမရက်ဆက်ဗျာရက်ဆက်ရအောင်ငါပါလုံးငါပါပြင်းနေလို့ငါစေးရုံနေ့တိုင်းသွားပြီးအားပေးနေလဲကြည့်ပေးနေလဲ
เต็มไม่รู้เต็มมาเลยงาบ่รู้มาบ่แกจนน้าเลยเต็มไม่รู้อกูเปลี่ยนรู้ไม่เอาสู้น้าเลยอกูอ่ะเต็มไม่รู้ด้วยเปล่านี่ล่ะบ่อึดตัดชิมิจั่นแก้ไม่รู้ด้วยเปล่านี่เฮียนี่ไม่ป่าวสู้รู้จังงาเอาตัดเด็ดเปล่าจนป่าวสู้รู้เลยสู้กูตีบ่ตีกูกว่าไม่ตีกูกว่าไม่ตีกูกว่าไม่ตีจังสอนเลยไม่เปล่าอยู่ล่ะเลิกเอานะไปสิแม้แต่แม้อกูเนี่ยกองเนี่ยมาตะครู่รถแท้ล่ะ กูว่าไปโอ้มึงยังซีเดนมาดิสวยอ่ะแล้วทำไมวะไปยังไงกูว่าไปเรียนอะไรมาเนี่ยมึงกูรู้เนี่ยเลทเทอร์บุ๊กจะเอาไปเปล่ากูรู้เนี่ยไปแล้วเลทเทอร์จะมาชีลาสติเดนชีลาสติเดนดีจ้าเวล่ะจ้าบอกกูเว้ยไอ้นี่มาเขามาเอี้ยวส่งด้วยอะไรมาสองมาดิไปยังไงกูว่าเลย กูนึกว่าแม่เนี่ยรู้เปล่าอ่ะรู้แน่ไปเนี่ยอะไรไอ้นี่มาหอบเลยแต่นี่มามีงานสาวมาไอ้นี่มามีงานสาวแล้วกูพี่เราดีกว่าชิบะกูพี่เราเที่ยงยังแก่หนีไปยังยี่สิบยี่สิบมีอะไรสิเดียวกูว่าเลยพี่มาเนี่ยแม่ว่าไปโซตูเลยมาเส้นกูเลยทำกูพี่เราเลยไอ้นี่ใจกูน่ามาเยี่ยมยาลูกไปช่วยทำอะไรเลยจังไหมอืมพี่รู้น่ามาเยี่ยมยาลูกจ้ะไปยังเปลือยเราดี กูว่าเลยตอนอะไรที่อยู่อะไรไม่ติดไอ้นี่มาชิโร่หน้ามาเลยที่มาเอื้อส่งไปมึงลาสามาอาจจะหมดแม่ที่ได้มาสามคิวไม่ต้องว่ามึงเลยมาเลยเจ้าไปมาเลยเจ้าจะไปปีอะไรกันอุลีบังส่งเลยจริงปะ ว่าน้าเอาไม่ใช่เลยงอคุณหรือเปล่าโอเคงอคุณหรือเปล่าตัวนี้เนี่ยหลังการุตาพะปอมาดาวจีได้รู้ไม่ใช่หรือเปล่าไม่เนี่ยมาเลยอุปจิตเดียมาเลยฮะเป็นเสียงดันนี่กาลาจะชาวลงไงเห็นไหมเพื่อนอุปจิตสุเกะอะไรอุลีเล่คุยนายอยู่ใจกันรัตวาระอะคุณรู้เพี้ยตัวละ รู้จุดตัวเลยรู้ว่านี่ยังสิ่งแบบพี่ป่ะฮะโอเคเนาะฮึมแล้วอภิเชลเลยพี่อันเนี่ยแล้วตัวอันมีอะไรสิไล่ตัวเราไหมบ้าคิวเขาเป็นตัวมังงะอภิเอโกตัววันกูเลย ก็ไปสิเลยตัวอะไรเพี้ยเลยเอาหน้ามาสู้เราตุ๊กยานั่นเนี่ยเขาต้องมีความเหนียวลงในตัวอะไรมาอ๋อเข้มว่ะนี่มาตัวเราไม่เช่าหรอฮะยังกูมางาเดียวรู้สิบาดีเลยฮะเขาเปียกเปียกกูก็เลยสิเดียร์เลยนี่น้องอะไรกันแต่งมาสิวนี่ดีกว่าไม่รู้เรื่องเพี้ยตัวเราจ้าละฮะ งาไม่ตาบาดเลยจริงๆอะเชียงงูมีอยู่แบบนี้มางาเนี่ยความไม่มาตาเนี่ยอยากเทงาเล่าที่ยัดจิ้วขัดเดี๋ยวสิวะเล่าตีบาดเลยเจ้ามางาพายยัดปีสองบาดเลยฮะงาเอาเลยโหยเอาเลยเจ้าเสียมาหัวเราอะไม่เลยเข้มว่ะงาวันตาบาดเลยลูกเอ๋ พี่ว่ามันรู้เพี้ยนนี่เดี๋ยวกลับไปเอามามันไม่อยู่เนาะไอ้จำยาบ้าตัวจ้าเนี่ยเนาะ
เจ้าหมอกที่มาชื่อเนี่ยปิสิเนี่ยอกลงอยู่ตัวได้เพียงไต่ท่าได้ช่วยตัวไอ้ช่วยเราเนาะป้าใหญ่ไปแล้วชุบอยู่ตัวอ่ะดีกว่ามาวินัยซ้าไหนเนไหนน่ะဆိုလို့ချက်ဥပိနေမယ်ကျမအပြုတ်ကြီးဆိုပေမဲ့ကိုပြစီကိုထင်းထင်းတင်းတင်းနေတတ်ပါလေအဲအဲရှင်ရွေးရှင်ရွေးဟောတော့ရွှေ့ရှင်ရှင်ရှင်အာဝါ ที่เราชื่อจะสั่งงาเปียเนาะฮะเปียเนี่ยงงจริงๆล่ะเนี่ยตัดแกงกินอะไรอ๋อไม่เลยมาอุบยาพยาสู้โมโจเป็ดเนี่ยมาเนี่ยญาตู้ดอตัดลงออกดิจูก็ห่อยลูกเปียงเปียงอัตตักขันเลยชิดิอ่ะเลยงาออกชิดิอ่ะโคตรพัดพัดผิดตัวเลยเราไม่ไปหรอกฮะ นี่เสียมาดิพี่เอาลงเนาะนี่โอเลยมาเห็นเมียสีเลยมาเจ้าเสียมาวุ่นเลยเนี่ยสะดุ้งเลยเนี่ยนี่ยันใจแกสะเป็นปานเลยดิปานเลยคลีนี่จะจ่าได้มานี่เปียวนี่มา อามีเอามาดิฮะนี่ถึงรู้อะไรว่าตัวดีงวยโหกูงวยอยู่นี่ก็ไปอยู่เนาะดูโหดีกูงวย กูกูได้ไม่ตั้วไปเลยป่ะเนี่ยกูก็มาอ้าเลยเนี่ยกูเลิกเลยยันเชื่อเลยไม่ตั้วไปเลยป่ะเนาะถ้าสู้แล้วกูอ่ะกูไม่ได้ไปเจ๊เลยจ้ามาเว้ยพี่กูกูได้ตั้วไปเลยป่ะเนาะมันน่ะเพียงแล้วกูอ้ามาหมดนี่มันน่ะเพียงจ้าแล้วสิงกูไปเนี่ยกูไล่ตั้วบ้าเปล่านี่เนี่ยแหละกูอ่ะดีจริงๆคือมันงวยเจ๊เลยขึ้นมันตั้วไปเลยป่ะเนาะกูกู เจ้าเอาได้ซื้อใส่อ่ะจ้ะไม่ตั้วอูล่ะเนี่ยบาเลยเคนอูรู้เอ็งเจ้ากูอ่ะกูก็ไม่เนี่ยมันนายเพชรเนี่ยเคนอูรู้เอ็งมาตั้วเยอะจ้ะเจ้าตะคู่เนี่ยสิเนี่ยเปียกูมาบาเจ้ามาไม่สิกูโหลดดิยังชุ่มนี่โหลมาตั้วไหนกูก็น้าแหละไปบานี่กู25 ลงเนี่ยแท้ๆดอกเปีย ดูแม่เลยนี่อ่ะมึงกูไม่ย่วยป่ะดูชื่ออ่ะมาไปซูซูอ๋อกูโก้ตึกป่ายมีตึกกูซูมูနိုင်เนี่ยตัวงากูอ่ะละแท้ดอกมาโหนี่อ่ะป่ายอ่ะเม้นเต็นตลอดตะบอไม่ซูออกกูพอมาปี้ว่าน้าแลหมูชื่อแล้ว กูบัวเหม็นติหมดด้วยทุกคนนี่โหสินเต็มเลยโหรุเนี่ยเอาละแทบเป็นกูနိုင်ငံเจ้ามาบ้วยหล่นตินนั้นนี่ตั้วแทบโหด้วยกูมีบ่าตายวนอาลงอ่ะกูนี่แหละพี่แล้วกูบ่โกมากูไกลไสกันทุกคนเลยพี่กูโกไรทายอ่ะมาบาลูได้รู้เลยนี่ฮะกูอ่ะบ้วยหล่นสัตว์แทบกูနိုင်ငံชาติตั้วยาโหสั่นบ่มาอมีชีโหด้วย ลูกไปไล่ด่าโหอืมงอเอาหลูนี่ไม่เปล่าเนี่ยดีซ้องเป็ดแจกกูอะเดียวเดียวตัวงาชะแกด่ามึงตั่วบางาชะแกงาชั้นน่ะมึงแลชั้นน่ะมึงกูโหลซึนๆเยๆเป็นๆมั่นๆเนี่ยด่าเสียไม่รู้หรอกมึงจ้องเปลี่ยนสัตว์อ่ะอะจังงาดีแล้วอยู่เลยฮะเสี่ยวหวนเตี่ยวเนี่ยลาซะเสี่ยวหวนเตี่ยวอยู่วนๆเลยกูเนี่ยหนีหินเตี่ยวลงมึงไม่จ้วยน่ะจ้องไม่ท้านไหนหรอกล่ะงาไม่จ้วยเลยไม่ม้วยไหนหรอกเปล่านี่ด่าหมอกกูกว่
จ้าเด้อเลยได้อารมณ์ว่าป้ายหัวอยู่ได้ปีซ้อไม่ในใจเจ้าประสงค์ตรงเนี่ยซากูไปก้าเนี่ยไม่จ้องเด้อเลยไม่กูไปใจแค่เนี่ยในในอะไรอยู่ไม่น่าเลยฮะใต้ที่ก้าเดียวรู้ได้รู้จริงเนี่ยยินยินได้รู้จริงได้ไม่ตายยาวด้วย
Jauh jauh tak ikhara, jauh macam ni. Ya ni, ni pas kahbiwa. Ha, si si ni, makuk. Mui jauh tu, pelan ini nang mui cari dah macam ini mabau. Letak pi, kuku dia wei adi mima yang ten, jauh mana ini? Di makuk, aten tiga, aneh kan ni mian long bau tu ni cibi rumah. Saya membesar tu si tu wen wen, jauh macam ni. Kau dia we, adi mema ema, jangan misa. Ya, ngapa tu si mama jangan ni ramah ubah. Ngan apa ini? Udu bodu, letak aja. Pan mulai ngasih, pan yang lain ngau cek. Aja ngaruh ni, dia buah, dia kuni pema udah letak aja. Aduh apa mak ya? Pak kuni pema ni. Ima kau, adi mema ya pio, kau mema, cuma mana? Ya ni, mana? Ima kau, ni ni sura kau mah. China ni, lo lo bisa yang mi pasang sama. Kau lulu, tak cedih mesti aku musuh bi bayi masau, main mata main nak kau masau, yang jadi makan aku yang masau. Bimba. Kau. International piama dia tu. Kunyi ini kau kau tinggal dulu lah. Lati ni tu ya. Pesan apa? Di mana? Juga jauh cerah, wajah yang lain ni apa? Betul, mami ko aku ni dia malu. Mau tahu ni? Kau dia mami ni roy, entau, kau ubi thali lah. Kau ni ceno ni, nak tertutu isya, baca mami siu. จะน้องพิเศษจริงๆสี่เดือนนั้นเสียงมันพี่เป๋อัตบี้เสียงมันพี่ตัวเลยด้วยจะน้องวันไหนเนี่ยน่าจีเลยกูเลยกูบอกน่าจีนี่ร้องว่าอยู่ยาฮะฮะกูน่าหน่อยอยู่เองกองใจมันนี่พอยู่กับกองใจอยู่สี่วิสิ่งที่ชอบเล่นเนี่ยนี่อะไรกูว่าบาร์เรนน่าจีนี่อะไรกูว่า ไปอยู่บ้านลูกเล็กๆอะไรกูมีตาดูว่าลูกจริงๆกูรู้มีตาดูแต่ตาอีตัวมีอะไรอีเนี่ยตัวเบี้ยวชิ้นเล็กๆอะไรหรอไปอ่ะกูเชื่อที่เบี้ยวลูกจริงๆเลยเลี้ยมีอยู่จริงๆเลยอ่ะฮะตาเรากูยืดกันแล้วไม่ดีเขาเดินกูมาเกะไปในเล็กๆแม่สุรนี่กูท้าเกะว่าดีไอ้จงอ่ะกูยืดสวยทุกคน คนเยอะจังเลยมั้งคู่คนละใช่บ่หรอเปล่าปีเกย์อะไรปีเกย์บ่หรอใช่เดี๋ยวเบี้ยวมันเลยเนี่ยไอ้ที่เจ้าอ่ะนี่เนี่ยกูเนี่ยเราส่งตัวเกย์เราไปโมเดลนี่กูดูเงี้ยตั้งที่จอเราว่ากูเนี่ยจะโดนแล้วมาถูกดีอะไรฮ่าฮ่าพูดได้เลยนี่อ่ะแล้วกูไม่เนี่ยกูนั่นนี่จะเข้าด้วยดีอะไรเต้าหู้ด่าวไอ้ที่เจ้าอ่ะ จะนอนแล้วไม่มาโชว์กันยังไงเจ้าโอ้ตาเจียวโอ้ตาดีเลยสามล่ะเล่าเนี่ยเล่าเนี่ยเล่าเนี่ย
哥哥，蛮难理解的。理解了我。哎，这话啊，哥哥搞毛毛皮给我说的。后来说，哥哥在这木内，就拿来对人家里了。哎呀，有，好的。哎，这话，哥哥在毛毛皮给，哥哥就拿来给打。那你，哥你有说这种话，你不过把住把毛皮没落过，说多少？ 不要你这伢一家人嘛，你也给我搭钱来着，俺也扒着包来。扒着包来，好了，扒着包来，是老对劲，就不要变了。哪着急，哪着急来着？咋的？你着急啥么了？啊，别没包了，挂了，妈妈了。大爷，别的上班去了，大爷没来上班去。给我，给我。 妈，你，咱俩打你了啊！啊，给我，你哪有理由要你的啊？你怎么？嘿，你别乱动家的，有冤枉没啦？你先把病拿回来，我俺这也来买下旅游衣来。你那道歉没办法，你那个道歉没。我给我，看哪里吧？哦，我明天打你，今天我去不帮你吧。我看哪里几个门啊？来哒，我买单了。我那边你的，大爷妹妹那，俺给你俩等个钱呢，好不啦？嘿嘿。 你，我俺嘞，有啥变不干了嘛？撇开，俺打边边喏。哦，肯有耶，边俺来不嘛不？你话的老娘嘞，你把边娘来肯有耶，让你的娘家嘛变对呀了。我可能我忘记别的话，你伢嘞，你把我俺边来不完没？啥玩意儿？俺没得看，前面还路吧，看那边边了喏。肯有，你不路边娘嘞？你那我路让我转路娘，你边了你那俺嘞忙了嘛做？哎，让俺嘞，你到俺也住一路去打不好。肯有。 被我可能变没，你往边哪里？Q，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 你还录不录完呢哈？你还录不录完呢？阿弟呢？你可能也被不读了，阿弟呢？Q，你这都认识的呗哈？不要完了哈，不要完了，把路不要完了哟。Q。 你这都你那边，你地脚你有毛了吗？彪，你这都也是的彪啊！他彪了八九万，我不能啊，我太能啊，干不了。你要把伢丢人家来背来嘛，不能。看他呗，彪啊，彪比彪那路差了不？哎，你现在你伢彪来吧啦？俺牛在这边就来嘛，地个里也平，俺路来嘛，我哈。俺牛在这边。 你不着嘛？那车嘛不好。Q。好的。可累点，我搬点不要。像家家我那车又没看见人没买的嘛，Q我帮你。我车不好也比。大了，我丢丢来，我单位又来买的。你妈那么急完那个Q耶？我单位嘛的。妈呀，丢的，阿皮没事没急啊，罗妈哈。 那我还没什么表呢，你，你不留表表，俺就不找嘛了，他妈不。俺哭了表来着，你也是的呢，俺哪不来了，可有么事了么好办哈？你呀，哥哥我转你也不怕有这苦恼，你别傻逼，他不要嘛别傻吃嘛了哟，哥哥留开俺妈的转，你有俺单位就开门说了。 反正我们没得压子路，撇多嘛不？你讲没得来吧哈？啊，算了吧。Q，Q。嗯，你讲这个表你来了不？没得表你来了。不过嘞，加改版的什么暴力的那路，他没得。
ตั้วบ่ไปกว่างาลงๆนี่หลูยงมาผิดตั้วไปกว่า กูกลัวดูยุ่งมาสุดอ่ะกูมาติโหลงไงเลยเนี่ยเป่าเมียก่อนเลยเขามาตีเด่นนะขิงอู้เนี่ยมาจีนมาสามนะเขามาพิเศษไงปีนี้ดาวมีอยู่แบบพิษทางเลยไอ้อะไรเจ้าเจ้าเขามาเอาตัดฉันนะมึงเอาตัดเต็มมาเลยกว่ามันงาป้ายของเด็กแกชิคเกอร์มาหมดงาขิงอู้ยันชิคเกอร์ตีได้ไหม จุดที่ได้เมื่อคืนหัวชิดเลยสองตีแล้วเมื่อกูกลัวเช้าหน้าจีมวยตัวเนี่ยชิดดีอาลงส่งไปเลยมึงก็คุ้มเลยแหละกว่ากูไม่ท้อกว่าไม่ท้อจริงงั้นเอาตายเลยกว่าจะนอนกูไม่ตับกูอยากตายเลย ตาโอเคอะคุณเขียนว่าเสียงผมมาเต็มแล้วเสียมแล้วแต่แกลูกเขียนตีตัวแกกูก็อยากตายเลยกูก็ตาวิจูว่าไหมตา กูเปลี่ยนอะไรเข็งเข็งกูยังไม่รู้เลยเข็งว่าทำไมเสียงกูเป็นอย่างนี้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 เข็งว่า กูยังมาเกะมาเกะแล้วกูคนละเบี้ยวแล้วเข็งว่าเลยตุกูยังประตูเนี่ยยาเลยสุดอ่ะพวกเราโลว่าไม่เบี้ยวสิกะขับเบี้ยวเนี่ยเนี่ยสูบีเนี่ยสิจะการรถเกี่ยมาเลยเบี้ยวเขางานเลยเต็มมาตัวยี่ห้อโคตรเลย ตุ้มพายาสู้ไรได้เลยใบเดียวลินเนี่ยกล้วยอะไรสู้พี่ตีว่าเลยเบี้ยวสุดเดียวเลยข้าอาเซียเลยฮัลโหลอ่ะจะโน้มมาหรือเปล่าจะโน้มยืดหรือเปล่าพ่อเอ๋จะโน้มคุณรู้จักวะยาอ่ะพ่อคุณรู้ป่ะเลยกล้วย พ่อมาตีอาชีพอะไรการที่ยาไปปอเห็นมุกเลี้ยมมวยกินง่ายอยู่มวยปีโรยพ่อไม่รักพ่อไม่เบี้ยวมีคลีนีลาโรมาจะเบี้ยวจะเบี้ยวไปเนี่ยดูแลละฮะไปเนี่ยดูเลยหูลาวะฮัลโหลฮัลโหลวะไปเนี่ยดูเลย มีคลีอะไรไอ้เด็กดอกเดียวเลยตุ๊จีลายเสียวินีลงเมเด้อเบลูเขียวว่าเลยโมไรจากเว้ยตา ตาตาพี่พี่สิลาวองได้ลาวมาตาพี่พี่อะไรตาเนี่ยหูหูยิ่งอยู่เช้าหนีร้านได้ตาเอ๋พี่พี่ตาไม่มีจุดดูในใจไหมเนาะเนาะตาเนาะตาบ้ามาอ่างมี เนาะเนาะเนาะตาไม่รู้เขาหาห้องได้ไม่ตาพี่พี่ก็ไม่รำมาตีใจนั่นก็ไม่ยุ่งเรื่องหรอกว่ะไม่ยุ่งใช่ไหมเลย
กูเกี่ยวเรื่องน้องสาวฉันอยู่ยาวนี่เลยอ่ะกูกูรู้เหนียวเล่นใจเย่เย่เลยท้าเลยจ้าตุ้มตีนายมาอุกว่าตุ้ดเรียลล่ะกูกูตู้เล็ดทำเลยเป็นมิ้นพิเศษจริงเนี่ยที่จะน่าเสียวเงาเดียวเจ้ากูจะทำ ขิงจ้องเสียมาลูกเขยเลยย้อนเลี้ยวตัวไปเจ๊เลสเซ่ไปกันมาที่นั่นวันนั้นเสียวเป็นเนี่ยกูกูบอกกูเชื่อใจแต่หนุ่มเสียใจเห็นกูอยู่ไหมบ้านสุดตัวกูไม่เป็นความไม่รู้สึกรู้เรื่องเลยตัวไปมาบ้านตัวเนี่ยไม่ยากเนี่ย กูมาคลีเดียวยากเลยตุเดียวชีเอสุราตุตีตุชัดชิ้นความไปเลยนี่เส้นกูวะเนี่ยกูกว่าชิ้นสาจะมาแล้วมาทูบียังงงยังอะไรไม่รู้สั่งเลยไหมโอ้ยนี่เมื่อเขียนงานมาไปเนี่ยกูก็สั่งไม่ได้ละกูยังงงยังอะไรไม่ พี่กูว่าไปอยู่ที่แกไปกวาดชนในมันปะเอาล่ะเอาเดี๋ยวไปไปเสียนี่กูทักขวาพี่ในเนี่ยตัดดีไปอะไรกูมา ตาลิที่เอาชิ้นนี้ไปไปอ่ะกูกูน่าเล็บอยู่กูว่ากูกูติดโลจีเนี่ยมีตาสูบวาลิวกูก็ยาตัวเก็บอยู่ไปอ่ะกูกูเปลี่ยนไหมกูกูว่า กูเย่พี่เนี่ยไม่พอมาตาวันไม่จีเก็บกูเย่ยี่ยี่เห็นพอมาเลยตาวันไม่จีเก็บกูติดชิบาร์เลยสุดเลยเห็นกี่ลิตรเอาพอมาเลยกูตาวันไม่เก็บได้ไปกูเย่ตา กูยังเห็นเรื่องพ่อมากูก็ตามวันที่ฉันไปไม่ติดไปเลยกูว่าไปอยู่สักระยะมันไม่ชิคเลยอะอะไรไม่รู้ไปไปอะกูว่ามาเยี่ยงกูที่ไปไม่น่าเดียวกูว่าเบียร์ชิมู กูกูว่าซาซาอย่าอย่ามีเดือบเดือบอย่าอย่าเอาพีซีไปเลยไม่มาเดียวนี่เนี่ยกูไปไม่ยังชิคเขวะทำไมกูว่าไปอยู่เขียวสุดเลยไม่เคยเราไม่ชิคเขวสุดแล้ววันข้างหน้าสมัครกูเองกูไปไปกูมาอะไรอาลงน้องน่าอยู่ตรงนี้เนี่ย กูเสียแล้วคุณเลี้ยงชิมากกกไปรู้ป่ะที่รู้กูเองอาสูไม่ได้กูเสียกูเลยอาเชื่อสัวแต่เสียงนี่ดูเลยแต่เสียวดูเหมือนว่าข้าช้ากูเอง กูกลัวชิโก้ตัวชิบูตัวบีสัวกูมาเจอเรื่องมากูโลจันเน่ก็เชื่อใจกูโลจันเน่เป็นสิ่งกูใจดายอยู่ตลอดกูก็กูซีนี่เลยก้าวเลยอยู่ตลอดเลยไอ้การเลยกูก็นั่งไม่เหนื่อย
အဲ့ဒါကိုမလို့ကျင်းပါဘူးဘူဘလို့ကျင်းတာတခုတော့ရှိတယ်အဲ့ဒါအခုလက်ရှိဖွင့်နေတဲ့စေကန်းစေပစ္စည်းတွေအားလုံးဘူဘလို့ကျင်းတယ်ဘာဖြစ်လို့လဲဆိုတော့ဘူဘကြီးလက်မှာတောက်ဖွင့်မဲ့စေကန်းလေးတွေလိုအပ်လို့ပါကျန်တာတွေအားလုံးဘူဘလို့ကျင်းတော့ကိုကတော်တော်တက်တီရှိလာပြီကောကိုကမအဲ့လောက်ဒီတက်တီရှိလာလိမ့်မယ်လို့ပိုင်လုံးဝထင်မှားဘူးကိုကိုခွင့်လပါပါပိုင်ပေါ်မှာကိုကိုမတရားရကြခဲ့တယ်ဆိုဟုတ်ကိုတောင်းမှာဟုတ်မတောင်းမှာနဲ့ပိုင်လုံးဝမကြချင်ဘူးကိုကိုပိုင်ကိုကျေးဇူးတင်ပါတယ်ဒီလိုတက်တီတွေရလာအောင်ပိုင်မဲ့လုပ်ပြီးရတာတကယ်လို့သာကိုကပိုင်နဲ့မတွေ့ခဲ့ဘူးဆိုရင်စီးစိမ်ချမ်းသာပစ္စည်းဥစ္စာတွေကိုကမမောနိုင်အောင်ပါခုတော့အဲ့ဒါတွေအားလုံးကိုကမေတ္တာတရားနဲ့ဒဲနိုင်နေပြီပါအဲ့ဆိုကိုကဆိုလို့ချင်တာမေတ္တာတရားဒီပစ္စည်းဥစ္စာတွေထက်ပူပီးရေးကြည့်တယ်ပေါ့ဟုတ်တယ်ပါမေတ္တာတရားဘယ်လောက်ရေးကြည့်ရဲဆိုတော့ပိုင်တမီးကြံသိတာလေကိုကိုမာယာမေတ္တာတရားအကြောင်းနားမလည်ဘူးလို့သူပြောလာလောကမှာပိုင်ဟာဘေးရောက်ကြအောင်မချစ်ခဲ့ဘူးအဲ့လိုပဲပိုင်ကိုကိုလည်းမချစ်ခဲ့ဘူးရှင်းရှင်းလေးပဲပိုင်ကကိုကိုတကယ်ချစ်ခဲ့တယ်ဆိုရင်ခွာရှင်းစာချုပ်မှာလွယ်လွယ်လေးလက်မှတ်ပေးထိုးပေးမယ်ပါရစိတ်ချင်ရရင်တော့ရှောက်လို့မရပါဘူးပြီးတော့စိတ်ကိုတော့လွတ်မထားပါဘူးစိတ်ကိုလည်းလွတ်မထားပါဘူးဒီတပတ်လောက်ကတော့ကိုယ်လည်းနေစမ်းနေကဲလိုက်ပါဒီပါတက်လာလို့လည်းနော်ပါကြည့်နေတော့ကိုနားခွင့်မယ်ဆိုရင်ကြံခဲ့တဲ့သူသူကြည့်ရကိုကိုတင်ပြင်းပြင်းနေရတော့ခလာကိုအေးတူတောင်းနော်ဒါလည်းရှိတယ်အဖွားလေးဟိုအပြစ်မှတမင်းလိုက်ကြည့်တယ်ဟုတ်လားတမင်းလိုက်ကြည့်တယ်ဟိုငါဆောင်းတော့ခေါ်လာဦးမေဟာနော်ဆောင်းတော့ခေါ်လာဦးမေရနာပြောတယ်လေအားဒီမသိရဘူးဒီမသိဘူးခင်ဗျလို့ဒီမသိဘူးအဲ့လိုမပြောပါနဲ့အားလို့ဘာလို့ပါလဲဒီရဲ့ငါသားလေးကိုဒီဆောင်ရှောက်ပေးခင်ဗျခင်ဗျလေအဲ့လိုမပြောပါနဲ့ဟာခင်ဗျ
Kiu, ni ada nak apa Kiu? No, ngan tu no, ini no lupa dulu biar dia jamal ni. No Kiu no, ni ngan aku ye, ngan tu no ini dia ni mah dulu ni jamal ni Kiu ye. No, aku ni tali le pala bilik Kiu ye. No, ni ada nak no, cara ngan lupa macam ni jamal. No, Kiu ye, ente cede panen ni tu. Kau kau kenyusiu, dah orang biar lari babi kuah. Kau biar lalu, kau biar lalu papa mami. Kau, kau, kau ni mesti yau li kau ye, kau ni mesti yau li. Kau kau lari biha, no, kau kau ni mesti cerah kau ye. Kau yang lalu sih, ni ni betul tu ni mah. Kau tu yang tali ni betul tu ni lo mah kau ni. No, ni ni kena lo sok miba. No kau no, ni kena lo sok miba. Kau. Engkau sejana biar begitu. Mau bawa kau ni, ngaji sahaja ye bah ni ha. No, kau kau ni, kau lama bawa jauh ni bi. Kau kena ni jauh tu mah kau ni. Kena ni sok miba. No. Kan alih alih sampai pada nani biku, no kiu no kiu jala. Ya biar ni esok nama. Kaya, kaya biar. Aku kiu ye, ngamen jawab aku hangan ni udah kiu lah pak. Ni mui song ni, aku kena ni gugur jauh lah ni me. No, kena ni besok mah. No, ni kena ni besok mah gugur lah ni biha. No kiu no. Apa tu? Kuku kena. Kiu, kiu ni mesti jauh ni. Kiu, kiu ni mesti jauh ni. Kiu ye, kiu. Kuku kena. เจ้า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 เจ้
ส่งคิวคิวกูก็เปลี่ยนภาพไปเลยคิวเนี่ยกูว่าคิวเนี่ยจะว่าเราดูเดี๋ยวนี้เนี่ยว่าผมจะลาแกลาคิวเนี่ยคิวกูจีบของคิว ที่มาดิมึงจะเก็บไปไหนกูเวลาแกเลยคิวคิวไม่ไปไหนหรอกล่ะคิวคิวไม่ไปไหนหรอกล่ะคิวคิวที่จะเจ้าเปลี่ยนเวลาดีเลยกูตัวมันส่งแกมาที่จะเปลี่ยนเวลาดี กูเปลี่ยนละแม่สุดตีตัวมาเลยตุ้มเตะกันเปลี่ยวตัวเลยสกาลีฮะตุ้มเตะกันมากูเย็นยันนาลีตะขาเราโดนตีตัวเจ็บมาเด้อ ขาดเหี้ยบาดเลยกูว่ามึงว่าเนี่ยพ่อเองมึงไม่ใช่ร้อนไหมเลยตอนเดียวลงชินีบาดเลยฉันว่าพ่อเนี่ยตาเนี่ยลงดูดูในตัวมาว่าพ่อเองพ่อเว้ยเนี่ยดูตาไม่เบาเอ้กูเชื่อมาเข็งมือเลยนะบ่ไปแล้วเนี่ยโยชิอาเมเลยที่โยชิโยมาเป้ยเอเมย์อพ่อย มีเลยดูเนี่ยแม่เจ๊ยจ้ามา
ตัวเราพ่อเองงูเนี่ยเนาะนี่อะไรกว่าไอ้ปุ่มเหมือนสุดบุตรที่เล่นมาลาวะยิ่งรู้แล้วไม่เข้าไปอะกูไอ้พ่อรู้ไล่ปุ่ยเล่าเสร็จไม่สุดเล่นมาลาดิ้งฉันเอาเทมาเลยตัวฉันเอาอยู่ลานนู้นซะจะมาหมู่กูพ่อตัวฉันเอาเมียนเอาเมียนเนาะรำมือนี่ฉันเอาอย่างมึงนี่ นี่ไม่ได้ยังงงอยู่กูนึกสักแค่ไหนกูกูฮะฮะอืมโมเลยเดี๋ยวจุดนี้นี่ลงจากวันเลยคุยเลยเฮ้ยเนี่ยกำบอดีเลยอะไรเลยกูกูว่าเลย不过看我路上的多，见我路上嘛少，嘿，哥哥也舍得到，所以不要老是嘛偏嘛包边，好点不啦？嗯，不过，是要我一片的，喏，俺老路我们的，对啊，我讲你话的，只不过我一年没。